2011 ဒပ် ကွန် နၤ အမျိုꩻက ခု 21 ငါ က အီ။ သခုံမုံပျို ထေပျိုဝ် အခွေက အမျိုꩻမိင်ပျို အခိန်ႏ။ ဢွင်ႇပွယ်ꩻသဵင်ခမ်းအမျိုꩻကွန်မိူင်းတႂ်ႈၶူင်း။ သခုံမုံ 2011 ဒပ် ကွန် နၤ အမျိုꩻက ခု 21 ငါ က အီ။ သခုံမုံပျို ထေပျိုဝ် အခွေက အမျိုꩻမိင်ပျို အခိန်ႏ။ ဢွင်ႇပွယ်ꩻသဵင်ခမ်းအမျိုꩻကွန်မိူင်းတႂ်ႈၶူင်း။ သခုံမုံ 2011 ဒပ် ဢွင်ႇပွယ်ꩻသဵင်ၵွင်းပူဝ်ႇတႅၼ်ႇသိူဝ်ႇတႂ်ႈၶူင်း။ ၸူင်ပူဝ် 906 ပူဝ်သၢင်ႇ 333 မီး ၶိင်ႇယမ်းပွယ်ꩻသဵင် ၼၢမ်ႇသွင်ပွၵ်ႈ။ ၵၢင်ဝၼ်း 12 ၼႃႇရီႇ ပဵၼ်ၶိင်ႇယမ်းပွယ်ꩻသဵင်ခမ်းအမျိုꩻတႆးႁဝ်း။ ၼႃႇရီႇၼိုင်ႈ ပဵၼ်ၶိင်ႇယမ်းပွယ်ꩻသဵင်ခမ်းအမျိုꩻၶၢင်လူင်။ 2 ၼႃႇရီႇ ပဵၼ်ၶိင်ႇယမ်းပွယ်ꩻသဵင်ခမ်းအမျိုꩻၶၢင်ဢွၼ်ႇ။ 3 ၼႃႇရီႇ ၶိင်ႇယမ်းပွယ်ꩻသဵင် လၢမ်ႇသွင်ပွၵ်ႈ သဝ်းလိူဝ်ႇ။ သခုံ 23 ဒပ် တတ်းၽုင်တင် ၶိင်းဝၵ်ႉ တၶူႇၸႃႇလင်ႇ 20ၽုင်တင် မီႇတႃႇ 333 ဢေႇ 2003 ကွန် နၤ အမျိုꩻက ခု 21 ငါ က အီ။ ၶွပ်ႈသွမ်ႇသျႃႇၼီႈ ယႃႇလဝူႇဒျေႇ တႄႇၺီးသဵင်တုင်ႇတူဝ်ႇၼႃႇ 21 တႅၼ်းလမီႇၼီႈ တင်ႈမတုၼ်းတၼ်းၼႃႇ။ ၶိင်း 10 လၶွင်ႉထႃႇ 3 ၵႃႈ ၶူး 11 ၼႃႇ။ ၶိင်း လငၢႆႉ ထႃႇ ၸိုင်ၽူဝ်ႇ ၵႃႈ ၶူး 11 ၼႃႇ။ ၶိင်း လၶွင်ႉ ထႃႇ ၸႂ်ဝႃႉ ၵႃႈ ၶူး 11 ၼႃႇ။ ၶိင်း မုၼ်သုမ်ႇ ထႃႇ 21 လမ်း တၶိင်ႇ 9 ၼႃႇ။ သခုံ ထေပျို တတ်းဝူဝ်ဝမ် အခွေက အမျိုꩻမိင် ထေပျို အခိန်ႏ။ ၸူင်ပူဝ် 906 ပူဝ်သၢင်ႇ 333 မီး။ နမ်ႇပၢတ်ႈ 2 တႃႇ ထေပျို အခိန်ႏ။ လၸိူဝ်း 2 ၶိင်းမႂ်ႇ 13 မိင်ႈ ထေပျို ထေႃႇလႄႈ၊ လၸိူဝ်း 3 ၶိင်းမႂ်ႇ 13 မိင်ႈ ထေပျို ထေႃႇလႄႈ၊ လၸိူဝ်း 4 ၶိင်းမႂ်ႇ ၸႂ်ဝႃႉ မိင်ႈ ထေပျို ထေႃႇလႄႈ၊ လၸိူဝ်း 5 ၶိင်းမႂ်ႇ နမ်ႇပၢတ်ႈ 2 တႃႇ ထေပျို ပၼ်ႇပိူဝ်ႈ။ ဢွင်ႇပွယ်ꩻသဵင် ၵွင်းပူဝ်ႇတႅၼ်ႇသိူဝ်ႇတႂ်ႈၶူင်း။ ၸူင်ပူဝ် 906 ပူဝ်သၢင်ႇ 333 မီး ၶိင်ႇယမ်းပွယ်ꩻသဵင် ၼၢမ်ႇသွင်ပွၵ်ႈ။ ၵၢင်ဝၼ်း 12 ၼႃႇရီႇ ပဵၼ်ၶိင်ႇယမ်းပွယ်ꩻသဵင် ၶမ်းအမျိုꩻတႆးႁဝ်း။ ၼႃႇရီႇၼိုင်ႈ ပဵၼ်ၶိင်ႇယမ်းပွယ်ꩻသဵင် ၶမ်းအမျိုꩻၶၢင်လူင်။ 2 ၼႃႇရီႇ ပဵၼ်ၶိင်ႇယမ်းပွယ်ꩻသဵင် ၶမ်းအမျိုꩻၶၢင်ဢွၼ်ႇ။ 3 ၼႃႇရီႇ ၶိင်ႇယမ်းပွယ်ꩻသဵင် လၢမ်ႇသွင်ပွၵ်ႈ သဝ်းလိူဝ်ႇ။ သခုံ 23 ဒပ် တတ်းၽုင်တင် ၶိင်းဝၵ်ႉ တၶူႇၸႃႇလင်ႇ 20ၽုင်တင် မီႇတႃႇ 333 ဢေႇ 2003 ကွန် နၤ အမျိုꩻက ခု 21 ငါ က အီ။ ၶွပ်ႈသွမ်ႇသျႃႇၼီႈ ယႃႇလဝူႇဒျေႇ တႄႇၺီးသဵင်တုင်ႇတူဝ်ႇၼႃႇ 21 တႅၼ်းလမီႇၼီႈ တင်ႈမတုၼ်းတၼ်းၼႃႇ။ ၶိင်း 10 လၶွင်ႉ ထႃႇ 3 ၵႃႈ ၶူး 11 ၼႃႇ။ ၶိင်း လငၢႆႉ ထႃႇ ၸိုင်ၽူဝ်ႇ ၵႃႈ ၶူး 11 ၼႃႇ။ ၶိင်း လၶွင်ႉ ထႃႇ ၸႂ်ဝႃႉ ၵႃႈ ၶူး 11 ၼႃႇ။ ၶိင်း မုၼ်သုမ်ႇ ထႃႇ 21 လမ်း တၶိင်ႇ 9 ၼႃႇ။ သခုံ ထေပျို တတ်းဝူဝ်ဝမ် အခွေက အမျိုꩻမိင် ထေပျို အခိန်ႏ။ ၸူင်ပူဝ် 906 ပူဝ်သၢင်ႇ 333 မီး။ နမ်ႇပၢတ်ႈ 2 တႃႇ ထေပျို အခိန်ႏ။ လၸိူဝ်း 2 ၶိင်းမႂ်ႇ 13 မိင်ႈ ထေပျို ထေႃႇလႄႈ၊ လၸိူဝ်း 3 ၶိင်းမႂ်ႇ 13 မိင်ႈ ထေပျို ထေႃႇလႄႈ၊ လၸိူဝ်း 4 ၶိင်းမႂ်ႇ ၸႂ်ဝႃႉ မိင်ႈ ထေပျို ထေႃႇလႄႈ၊ 65 ခိင်မႃး နမ်ႇပႃႇ 2 တႃႇ ထႄႉပျေႃႇပၼ်ပိူဝ်ႈ။ 旺背城廣播電視德豐，中波900千赫，波長333.3米，慶陽背城南雙北。 กลางวัน 12 นาฬิ เป็น慶陽背城 ၶၢမ် ဢမျိဝ်းတႆးႁဝ်း၊ นาฬิ 1 เป็น慶陽背城 ၶၢမ် ဢမျိဝ်းၶၢင်လူင်၊ 2 นาฬิ เป็น慶陽背城 ၶၢမ် ဢမျိဝ်းၶၢင်ဢွၼ်ႇ၊ 3 นาฬิ 慶陽背城南雙北 သဝ်းလိူဝ်ႉ။ 2391 တပ်ႉ တတ်းၽုင်တင်ႈ ၶိင်းဝၵ်ႉ တၵူႇၸႃႇလင်ႇ 2000 ၽုင်တင်ႈ မီႇတႃႇ 333 ဢေ 2003 ၵူၼ်းၼႃႈ ဢမျိဝ်းၵႃႉၶူး 25 ၵႃႈဢၢႆ။ ၶွပ်ႈသွမ်ႇသႃႇၼီႇ ယႃႇလူဝ်ႇတေ တႄႇၼီႇသိင်ႇတုင်ႇတူဝ်ႇၼႃႈ 21 တႅၼ်းလႄႈမီႇၼီႇ တင်ႈမႃးတူၼ်ႈတၼ်းၼႃႈ။ ၶိင်းသီႇလၶွင်ႇထႃႉ သၢမ်ၵႃႉၶူး 11 ၼႃႈ။ ၶိင်းလငၢႆႈထႃႉ ၸိုင်ႈၽူဝ်ႇၵႃႉၶူး 11 ၼႃႈ။ ၶိင်းလၶွင်ႇထႃႉ ၸႂ်ဝႃႉၵႃႉၶူး 11 ၼႃႈ။ ၶိင်းမုၼ်သုမ်ႇထႃႉ 21 လမ် 19 ၼႃႈ။ သၶုင်ႇထႄႉပျေႃႇတတ်းဝူဝ်ႇဝမ်ႇ ဢၶူၺ်ႇၵႃႈ ဢမျိဝ်းမိင်ႇထႄႉပျေႃႇဢၶိင်း 中波900千赫，波長33.3米။ နမ်ႇပႃႇ 2 တႃႇထႄႉပျေႃႇဢၶိင်း 62 ၶိင်းမႂ်ႇ 13 မိင်ႇထႄႉပျေႃႇထေႃႇလႄႈ၊ 63 ၶိင်းမႂ်ႇ 13 မိင်ႇထႄႉပျေႃႇထေႃႇလႄႈ၊ 64 ၶိင်းမႂ်ႇ ၸႂ်ဝႃႉမိင်ႇထႄႉပျေႃႇထေႃႇလႄႈ၊ 65 ၶိင်းမႂ်ႇ နမ်ႇပႃႇ 2 တႃႇထႄႉပျေႃႇပၼ်ပိူဝ်ႈ။ 旺背城廣播電視德豐，中波900千赫，波長333.3米，慶陽背城南雙北。 กลางวัน 12 นาฬิ เป็น慶陽背城 ၶၢမ် ဢမျိဝ်းတႆးႁဝ်း၊ นาฬิ 1 เป็น慶陽背城 ၶၢမ် ဢမျိဝ်းၶၢင်လူင်၊ 2 นาฬิ เป็น慶陽背城 ၶၢမ် ဢမျိဝ်းၶၢင်ဢွၼ်ႇ၊ 3 นาฬิ 慶陽背城南雙北 သဝ်းလိူဝ်ႉ။ သၶုင်ႇ 2391 တပ်ႉ တတ်းၽုင်တင်ႈ ၶိင်းဝၵ်ႉ တၵူႇၸႃႇလင်ႇ 2000 ၽုင်တင်ႈ မီႇတႃႇ 333 ဢေ။ ၶိင်ႇရမ်ပိူဝ်ႇၸိၼ် ၵၢင်ဝၼ်း 12 ၼႃႇရီႇ။ သဵင်ၶမ်းဝၢၼ် ၽၢၵ်ႇတွၼ်ႈဝူၼ်ႉၸႂ် ၵူႈလႂ်ၵူၼ်းလႂ် တူဝ်ၵဵတ်ႉထွမ်ႇ ပဵၼ်ဢၼ်ႁႂ်ႈလွင်ႈသွၼ်ႇတၢင်းမွင်း လႆႈႁွတ်ႈထိုင်ၵိူင်းပီလွင်ႈ။ သၢမ်သႃႇၶႃႈ ပီႈၼွင်ႉႁဝ်း ၵူႈသိုင်ႇမိူင်း ၶိင်ႇၼၢမ်ၶမ်းႁွင်ႉ ၽၢၵ်ႇတွၼ်ႈမူၼ်ႈၸႂ် မိူဝ်ႈလႆႈသမ်ႉထိုင်မႃး ၸူမ်းႁပ်ႉပီႈၼွင်ႉႁဝ်း ထိုင်ၶိင်ႇထိုင်ၼၢမ် ၶိုတ်းၶိင်ႇၶိုတ်းၼၢမ် ၶဝ်ႈထိုင်လႂ်ၶွင်ႈလႂ်ၶၢၼ်း ၸိုဝ်ႈပူဝ်ႇၸႅၼ်ႇ ၶိင်ႇၼၢမ်ၶမ်းႁွင်ႉ ၽၢၵ်ႇတွၼ်ႈမူၼ်ႈၸႂ်မႃး မိူဝ်ႈလႆႈၵေႃႈပဵၼ် ၶႃႈလၢင်ႉတီႈပၢင် ဢဵၵ်ႇပႃႈၸႂ် ဢၢႆႈၸႂ်ဝၼ်းၼႆမႃး ထိုင်ပၢင်ၽၢၵ်ႇတွၼ်ႈၶမ်းႁွင်ႉမူၼ်ႈၸႂ် မိူဝ်ႈလႆႈၶႃႈ။ မႂ်ႇသုင်ၶႃႈ ႁပ်ႉတွၼ်ႈထိုင်ၵႃႈသမ်ႉၽိုၼ်တူင်ႉတၵ်ႉထိုင် ၵႃႈပီႈၵႃႈၼွင်ႉၶဝ် ၵူႈသိုင်ႇမိူင်း ၵူႈၵေႃႉၵူႈၵူၼ်း ၸိူဝ်းၶဝ်ႈထိုင်လႆႈ ၸိုဝ်ႈပူဝ်ႇၸႅၼ်ႇဢွၵ်ႇမႃး မိူင်းတႆးတႂ်ႈၶူင်း တႂ်ႈဝိၼ်းၶဝ် တင်းသိုဝ်ႇၽိၼ်ႉၶဝ် မိူင်းတႆးတႂ်ႈၶူင်း ၼမ်ဝီ တႂ်ႈၶူင်းယုင်းမႄႈ APP ဢမ်ႇၵႃး ႁူမ်ႈပႃးတင်းဝီ ၸိူဝ်းပႂ်ႉထွမ်ႇသိုဝ်ႇဝၼ်းၸီႇလႆႈၵူႈၽူႈတင်းၸိူဝ်း ၵေႃႈတေတူင်ႉတၵ်ႉထိုင်ၵၼ် မႂ်ႇသုင်ၵၢင်ဝၼ်းသေၵမ်းၶႃႈ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင်ၵူႈၵေႃႉၶႃႈ။ ႁပ်ႉတွၼ်ႈထိုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ၶိင်ႇၼၢမ်ၶမ်းႁွင်ႉ ၽၢၵ်ႇတွၼ်ႈမူၼ်ႈၸႂ် မိူဝ်ႈလႆႈၵေႃႈ ၶတ်းၶိင်ႇၶတ်းၼၢမ် ႁူမ်ႈၵၼ်ၶဝ်ႈထိုင်လႆႈ ၸိုဝ်ႈပူဝ်ႇၸႅၼ်ႇႁဝ်းမႃး ၵေႃႈပေႃးမီးပီႈၼွင်ႉ လမ်ႇလမ်ႇလၢႆလၢႆ မွင်းထႃႈႁေ ၶတ်းၶိင်ႇၶတ်းၼၢမ် မႃးထိုင် တီႈဢွင်ႇၾၢင်ႁွင်ႉ ၽၢၵ်ႇတွၼ်ႈမူၼ်ႈၸႂ်ၶႃႈ။ ၵေႃႈတေမိူၼ် ၵူႈပွၵ်ႈၵူႈတူမ်ႈ မိူၼ်ၵၼ် ပေႃးဝႃႈတမ်းႁၢင်ႇမႃးၼႆႉ မီးပီႈၼွင်ႉႁဝ်းမႃးၽၢၵ်ႇတွၼ်ႈ ၸူးၶမ်းႁွင်ႉမူၼ်ႈၸႂ် လၢႆပုၵ်ႈလၢႆၶိူဝ်း လမ်ၼႃႇ ထႃႈလႆႈၵေႃႈတေဝႆႉပဵၼ် ဢၼ်တိူဝ်ႉဢၼ်လူၼ်ႉၵႂႃႇ ၸင်ႇဝႃႈယူႇလႆႈပႃးလႆႈ ၸင်ႇၶိုၼ်းသမ်ႉပဵၼ်ဝဵၼ်းမႃး တေပွႆႇႁႂ်ႈထႅၼ်ႈၼႆၶႃႈ။ ပေႃးဝႃႈၸိူဝ်းပတ်းပူၼ်ႉမႃး ႁဝ်းဢမ်ႇပႃးလႆႈပွႆႇဢွၵ်ႇၵႂႃႇလႆႈၵေႃႈ တၢင်ႇတီႈၸိူဝ်းတွၼ်ႈၸူးၶမ်းႁွင်ႉ ၵေႃႈယင်းပႃးႁူႉ ၶဝ်ႈလႆႈၸိုဝ်ႈပူဝ်ႇၸႅၼ်ႇမႃးလႄႈ ပေႃးဝႃႈၶဝ်ႈမႃးၵေႃႈ တေထွမ်ႇၸူးသဵင်ၶမ်း ဢၼ်ပၼ်ပတ်းပူၼ်ႉမႃး မႃးတွၼ်ႈၸူးထိုင်လႆႈလၢႆပုၵ်ႈလၢႆၶိူဝ်းသေၵမ်းၼႆ။ ဢေႃႈၶႃႈ ၸူမ်းသိူဝ်းၶႃႈ မႂ်ႇသုင်ၶႃႈ ဢၢႆႈမၢဝ်ႇတႆးၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ တူင်ႉတၵ်ႉထိုင်ၵူႈၵေႃႉၵူႈၵူၼ်း ၵေႃႈယိၼ်းၸူမ်းႁပ်ႉတွၼ်ႈထိုင်ၵူႈၵေႃႉၵူႈၵူၼ်း ဢိၵ်ႇတင်းၶွပ်ႈၸႂ်ထိုင်ပီႈၼွင်ႉႁဝ်း ၸိူဝ်းဢၼ်သူင်ႇၶွင်ၽၢၵ်ႇမႃးလႄႈ လႆႈပၼ်မၢၵ်ႇႁူဝ်ၸႂ်မႃး ယိၼ်းၸူမ်းၶႃႈ။ ယိၼ်းၸူမ်းၼႆ ၽွင်ႈၼၼ် ပႃႇထူဝ်ႇတေႁဝ်း သိင်ႇႁူမ်ႈၵၼ်မႃး ႁပ်ႉထွမ်ႇသဵင်ၶမ်း ဢၼ်သင်ၸိုဝ်ႈဝႃႈ ႁၵ်ႉတူဝ်လမ်းမဝ်းပေႃးႁႅင်းၼႆ ဢၼ်ပဵၼ်ပွၵ်ႈပူၼ်ႉမႃးလိူဝ် လုၵ်ႉမႃးဝၼ်းၶႃႈ။ ဢၼ်ပဵၼ်မိူဝ်ႈဝၼ်းသိၼ်သီႇဝုၼ်း လီပီႈၼွင်ႉၾႅၼ်းသိုဝ်ႇႁဝ်း မႃးၽၢၵ်ႇၼၼ်ႉၼေႃႈ ဢွၼ်ၵၼ်မႃးထွမ်ႇ ႁၵ်ႉတူဝ်လမ်းမဝ်းပေႃးႁႅင်းၼႆၶႃႈ။ ဢေႃႈၶႃႈ သဵင်ၶမ်းဝၢၼ်ႁူလီ ထွမ်ႇၶူဝ်ႇၸွမ်းၸႂ် မူၼ်ႈၸူးထိုင်ပီႈၼွင်ႉႁဝ်း ၵူႈသိုင်ႇမိူင်း ႁၵ်ႉတူဝ်လမ်းမဝ်းပေႃးႁႅင်းၼႆၼေႃႈ။ ၼမ်ၼႆႉၵေႃႈမီး တၢင်းႁၵ်ႉမၢဝ်ႇၵူၼ်းၽၢၼ်ၼႆၼေႃႈ ပဵၼ်ၾႅၼ်းသိုဝ်ႇႁဝ်း တၢင်းႁၵ်ႉမၢဝ်ႇၵူၼ်းၽၢၼ်ၼႆ တီႈမႃးတွၼ်ႈၶမ်း ဢၼ်ပဵၼ်ၸၢႆးၵိူင်ႇႁွင်ႉဝႆႉ ယေႇၾၢင်ၼႆၼေႃႈ တွၼ်ႈၸူးၵေႃႉႁၵ်ႉမၼ်း ဢၼ်ယူႇမိူင်းၼႃႈ သွမ်ႈၶဝ်ႈၾႃႉယူႇ တီႈပဵၼ် ပေႃႈၸွင်ႇ ပဵၼ်ႁဵတ်းဢွင်ႇ ဢေႃႈ ဢွင်ႇသႂ်ႇၶဝ်ႈၾႃႉၶႃႈ ၼေႃႈ ဢွင်ႇသႂ်ႇၶဝ်ႈၾႃႉၼႃႇၶႃႈ။ ၸွင်ႇပေႃႈၵူႈဝႆႉလူး ဢွင်ႇသႂ်ႇၶဝ်ႈၾႃႉၼေႃႈ။ ယွၼ်းသူးႁႂ်ႈၵေႃႉႁၵ်ႉမၼ်း ယူႇလီသိူဝ်းသႃႇၼေႃႈ ယူႇလီၵိၼ်ဝၢၼ် ၸႂ်ပျေႃႇၸႂ်သိူဝ်းၼႆၶႃႈ။ သမ်ႉမီး ၶႂ်ႈၽၢၵ်ႇ ထုင်ႉမၢဝ်းႁပ်ႉတွၼ်ႈယူႇၼႆၶႃႈၼေႃႈ တွၼ်ႈၸူးထိုင် ပီႈၼွင်ႉႁဝ်း ၵူႈသိုင်ႇမိူင်း ၸိူဝ်းဢၼ်ထွမ်ႇၶမ်းႁွင်ႉၽၢၵ်ႇတွၼ်ႈမူၼ်ႈၸႂ်လႆႈ ၵူႈၵေႃႉၵူႈၵူၼ်းၼႆၶႃႈ။ ၽႅၼ်ႇပဵၼ်လူႇ ၶုၼ်တၢင်းၵႃႈမီးလႄႈလႃႈ။ ဢေႃႈၶႃႈ တီႈသိုပ်ႇသိုပ်ႇတၢမ်းတၢမ်း မႂ်ႇတွၼ်ႈၸူးထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ သဵင်ႁပ်ႉထွမ်ႇ ဢၼ်ပဵၼ်ယေႇၾၢင်ၼႆၶႃႈ ဢၼ်မႃးထွမ်ႇၼႆႉ ဢေႃႈၶႃႈ ပဵၼ်ၸၢႆးမၢဝ်ႇၵူၼ်းၽၢၼ် ၸၢႆး မၢဝ်ႇၵူၼ်းၽၢၼ်ၼႆ တွၼ်ႈၸူးထိုင် ၵေႃႉႁၵ်ႉမၼ်း ဢၼ်ယူႇမိူင်းၼႃႈ သႂ်ႇၶဝ်ႈၾႃႉၼႆၼႆၼေႃႈ။ သူးတွင်းႁႂ်ႈလႆႈယူႇလီၵိၼ်ဝၢၼ်ၼႆၶႃႈ။ ၵေႃႈတွၼ်ႈၸူးထိုင်ပီႈၼွင်ႉႁဝ်း ၵူႈသိုင်ႇမိူင်း ၸိူဝ်းဢၼ်ထွမ်ႇဝႆႉလႄႈ ၸိူဝ်းပေႃးၸႅၼ်ႇႁဝ်း 声音太哑了是吗？ 对，可能有点小感冒。怎么有电流？卖身，卖身。ထႅဝ်လွႆးလွႆးၶႃႈၼေႃႈ။ ၶႃႈ ထႅဝ်ၸွမ်းလွႆးလွႆး။ ယၢၼ်တီႈ ၼႃႈတၢင်းၽၵ်းတူႁိူၼ်းယေးမႃး ၽတ်းယၢၼ်လုၵ်ႈ မႄႈၵဝ်မႃးယူႇမိူင်းၵႆ ၵွပ်ႈလွႆတွင်း ၸၼ်တိုတ်း ၽတ်းယၢၼ်သူႁဝ်းမႃးၵႆ ၶႂ်ႈၸႂ်ထိုင် သွင်ၼေႃႈလုၵ်ႈယိင်းၵဝ်။ ဢမ်ႇပႆႇႁူႉ မိူဝ်ႈလႂ်တေလႆႈဝၢႆႇပေႃႇႁိူၼ်းၼေႃႈ ၶႂ်ႈယူႇႁူမ်ၵိၼ်ၶဝ်ႈၵုမ်းလုၵ်ႈမႄႈၵဝ်။ ၵဝ်သူးတွင်းၵူႈဝၼ်း တႃႇႁႂ်ႈၸဵဝ်းႁူပ်ႉၺႃးႁၼ် ၶိင်ႇပိူၼ်ႈၼွၼ်းၵေႃႈ ၸႂ်ဢမ်ႇၸၢင်ႈလပ်းယဝ်ႉ။ ယေးၽၢင်ၼၢင်းႁၢင်ႈလီ မႄႈႁၵ်ႉဢွၼ်ႇပီႈ ယႃႇပေၵိူင်းၸႂ်ၸွမ်းပီႈယူႇတီႈၵႆ ၵႂၢမ်းၶဝ်ႈၵႆ ယႃႇဢဝ်မႃးၶဝ်ႈႁူၼႃႈ ၸၢင်ႈယႃႉဢဝ်ႁူၼႃႈႁိူၼ်းၼႃႈလူႇယၢႆး။ ယေးၽၢင်ၼၢင်းႁၢင်ႈလီ မႄႈႁၵ်ႉဢွၼ်ႇပီႈ ယႃႇပေမႆႈၸႂ်ၸွမ်းပီႈယူႇတီႈၵႆ ဢမ်ႇႁိုင်ပီႈတေဝၢႆႇပွၵ်ႈၶိုၼ်းမႃးယူႇႁူမ်ႈ ဝႆႉၸႂ်လုမ်းလႃး သွင်ၼေႃႈလုၵ်ႈယိင်းႁႃႉၼႃႈ။ ဢမ်ႇပႆႇႁူႉ မိူဝ်ႈလႂ်တေလႆႈဝၢႆႇပေႃႇႁိူၼ်းၼေႃႈ ၶႂ်ႈယူႇႁူမ်ႈၵိၼ်ၶဝ်ႈၵုမ်းလုၵ်ႈမႄႈၵဝ်။ ၵဝ်သူးတွင်းၵူႈဝၼ်း တႃႇႁႂ်ႈၸဵဝ်းႁူပ်ႉၺႃးႁၼ် ၶိင်ႇပိူၼ်ႈၼွၼ်းၵေႃႈ ၸႂ်ဢမ်ႇၸၢင်ႈလပ်းယဝ်ႉ။ ယေးၽၢင်ၼၢင်းႁၢင်ႈလီ မႄႈႁၵ်ႉဢွၼ်ႇပီႈ ယႃႇပေၵိူင်းၸႂ်ၸွမ်းပီႈယူႇတီႈၵႆ ၵႂၢမ်းၶဝ်ႈၵႆ ယႃႇဢဝ်မႃးၶဝ်ႈႁူၼႃႈ ၸၢင်ႈယႃႉဢဝ်ႁူၼႃႈႁိူၼ်းၼႃႈလူႇယၢႆး။ ယေးၽၢင်ၼၢင်းႁၢင်ႈလီ မႄႈႁၵ်ႉဢွၼ်ႇပီႈ ယႃႇပေမႆႈၸႂ်ၸွမ်းပီႈယူႇတီႈၵႆ ဢမ်ႇႁိုင်ပီႈတေဝၢႆႇပွၵ်ႈၶိုၼ်းမႃးယူႇႁူမ်ႈ ဝႆႉၸႂ်လုမ်းလႃး သွင်ၼေႃႈလုၵ်ႈယိင်းႁႃႉၼႃႈ။ ယေးၽၢင်ၼၢင်းႁၢင်ႈလီ မႄႈႁၵ်ႉဢွၼ်ႇပီႈ။ ဢဝ်ၶႃႈ ၸူမ်းသိူဝ်းၶႃႈ ၸိူဝ်းၶႃႈ ၸူမ်းသိူဝ်း ႁပ်ႉတွၼ်ႈထိုင် ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း။ မီးသဵင်ႁၼ် ႁၼ်ပေႃး သဵင်တဵၼ်ႇလဵဝ်သၼ်ႇ သဵင်ယုင်ႈ သဵင်ၸႂ်မႃးၵဝ် သဵင်ၸႂ်ဢွၼ်ႇမႃးၵဝ်။ ဢဝ်ၶႃႈ လွႆးလွႆးၶႃႈလေႃႈ။ ၸဵမ်ၵႆႉ ၵေႃႈ တင်းတိုၵ်း ၸႂ်ယူႇၼႆ ပွၵ်ႈပူၼ်ႉၼၼ်ႉ ပတ်းပူၼ်ႉပဵၼ်ဝၼ်းသိၼ်သီႇဝူးၵွၼ်ႇၼေႃႈ။ ၵေႃႈ တုမ်ဢွၵ်ႇၸူဝ်ႈလွင်ႈတၢင်း ပေႉဝႆႉမႃး ဢဵတ်းဢွၼ်ႇလိူင်ႈၼႆ ပဵၼ်ပိူင် ၵေႃႈ တုမ်မီးၵူၼ်းသၢင်ႈမႃးမွၵ်ႇထိုင် မႃးသင်ႇထိုင် ၵေႃႈ တုမ်ပေႃးမႃးထႅဝ်ၸွမ်းတူၺ်းဝႆႉ ၽႅင်ၼင်ႇ ပတ်းပူၼ်ႉၼႆႉ သီႇၽင်ႇ ၵေႃႈ တုမ်မွၵ်ႇႁႂ်ႈပီႈၼွင်ႉၶဝ်တင်းလၢႆ ဢဝ်လိူဝ်ၽိုၼ်းသိူဝ်ႇ ၵူႈၵေႃႉၵူႈၵူၼ်းၼေႃႈ ပိူဝ်ႈဝႃႈ လိူဝ်ၶွင်ႉလိူဝ်ၶၼ်ႁဝ်း တင်းဢွင်ႇႁဝ်းထႆႇလႄႈ ၸႂ်ႈၵူၺ်းၵႃႈ ပဵၼ်လိူဝ်ၸုမ်းတႆးႁဝ်းတိူဝ်း လိူဝ်ၸုမ်းၶၢင်လူင် ၶၢင်ဢွၼ်ႇ ႁူမ်ႈၵၼ်တိူဝ်းၼႆၼႃႇ ႁူမ်ႈၵၼ်တိူဝ်းၼႆ မၼ်းၵေႃႈ ပိူဝ်ႈပႅတ်ႈဝႃႈပဵၼ်မေႇၸၢၵ်ႈၵေႃႈလႆႈ မၼ်းတုမ်ႉ ပေႃးပဵၼ်ဢၼ် ပဵၼ်မၢတ်ႈပဵၼ်ဢၼ်ၵႂႃႇၶွင်ၼႆႉ တင်းလၢႆၵေႃႈ ယိၼ်းၸႂ်သေၵမ်း ယိၼ်းၸႂ်သေၵမ်း။ သဵင်ၵေႃႈ ၶဝ်ႈၶၢၼ်ၵႂႃႇဢိတ်းၼႆၼေႃႈ။ ယိၼ်းၸႂ်ထွမ်ႇသေၵမ်းၶႃႈလေႃႈ။ တိုၵ်ႉ ၽူႈထိင်းၸၢၵ်ႈႁဝ်းၵေႃႈ တိုၵ်ႉပေႉဝႆႉ ထိင်းဝႆႉ ၵူႈၵေႃႉ တူဝ်ဢွၼ်ၵၼ် ပႂ်ႉထွမ်ႇသေၵမ်းၶႃႈ။ 地主是一句听不懂吗？ 因为是本地的少数民族的语言，可能听不懂，那也很正常。 好哈，听不懂的话，听听音乐吧。旋律还是很不错的。谢谢你进入我们的直播间。 ဢဝ်ၶႃႈ မႂ်ႇသုင်ၶႃႈ တႆး မၼ်းတႆးထၢင်ႇၵႂႃႇဢႃႈ။ ဢေႃႈၶႃႈ မႂ်ႇသုင်ၶႃႈ တွင်ႈတၵ်ႉထိုင်ၵူႈၵေႃႉလေႃႈ။ သိုပ်ႇမႃး ႁဝ်းတေဢွၼ်ၵၼ်မႃးငိၼ်းထွမ်ႇသဵင်ၶမ်း ဢၼ်တၢင်ႇၸိုဝ်ႈဝႃႈ မိူင်းမၢဝ်းႁပ်ႉတွၼ်ႈယူႇ ၼႆၶႃႈလေႃႈ။ တွၼ်ႈၸူးထိုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ တူၺ်းမုင်ႈၵႂႃႇႁိမ်းၽင်ႇ မီးမၢၼ်ႈဢွၼ်ၶပ်းတမ်း တင်ႈမႃးၸဵမ်မိူဝ်ႈၵွၼ်ႇဢွၼ် ယူႇသပ်းၼမ်ႁဵတ်းၼႃး သၽႃႇဝမိူင်းမၢဝ်းဢွၼ် ၽႃႇသႃႇဢမ်ႇႁၢႆ ၸဵမ်ၽိင်ႈထုင်း ဢိင်သၢႆၼမ်ႉမၢဝ်းယူႇမႃး။ မိူင်းမၢဝ်းဢွၼ်ႁဝ်း ႁပ်ႉတွၼ်ႈယူႇဢေႃႈ လွႆၸွင်သဵင်လႄႈ ၸဵမ်ၵွင်မူႇၸီႇလိူဝ် ပေႃးၶႂ်ႈၵႂႃႇသူၺ်ႇၶူႇ တင်ႈၸၵ်းတေႃႇလႃႇလီႇ ၶူဝ်မိူင်းမၢဝ်းၵၢႆဝႆႉ ပိုတ်ႇၽုၺ်ႇမၢၼ်ႈမိူင်းႁဝ်း ၶၢႆၽၢင်ၵူႈလွင်ႈယၢင်ႇ ၵႂႃႇလႄႇသီႇယဝ်ႉ ၶႂ်ႈသိုဝ်ႉၶူဝ် လူမ်ၸႂ်လွင်ႈတၢင်းၵႃႉယူႇယဝ်ႉ။ သွၼ်ၼမ် သွၼ်ၼမ် ၵႃႉၵွင်ပၼ်မူၼ်း၊ သွၼ်ၼမ် သွၼ်ၼမ် ၵႃႉၵွင်ပၼ်မူၼ်း၊ ႁူတ်းၼမ် ႁူတ်းၼမ် ႁႂ်ႈပေႃးၸွတ်ႇ ႁႂ်ႈပေႃးယွပ်ႇ ႁႂ်ႈၵတ်းယဵၼ်ၸႂ်ၼႃႇ ပဵၼ်လွင်ႈၽိင်ႈတႆးမၢဝ်းမႃးႁိုင်။ မိူင်းမၢဝ်းဢွၼ်ႁဝ်း သဝ်းဝႆႉတႂ်ႈၶူင်း တိၼ်မိူင်းမၢၼ်ႈၸပ်း ၶႅၼ်ႁိမ်းမၢၼ်ႈၸီႇၵဝ်ႇ တူၺ်းမုင်ႈၵႂႃႇႁိမ်းၽင်ႇ မီးမၢၼ်ႈဢွၼ်ၶပ်းတမ်း တင်ႈမႃးၸဵမ်မိူဝ်ႈၵွၼ်ႇဢွၼ် ယူႇသပ်းၼမ်ႁဵတ်းၼႃး သၽႃႇဝမိူင်းမၢဝ်းဢွၼ် ၽႃႇသႃႇဢမ်ႇႁၢႆ ၸဵမ်ၽိင်ႈထုင်း ဢိင်သၢႆၼမ်ႉမၢဝ်းယူႇမႃး။ မိူင်းမၢဝ်းဢွၼ်ႁဝ်း ႁပ်ႉတွၼ်ႈယူႇဢေႃႈ လွႆၸွင်သဵင်လႄႈ ၸဵမ်ၵွင်မူႇၸီႇလိူဝ် ပေႃးၶႂ်ႈၵႂႃႇသူၺ်ႇၶူႇ တင်ႈၸၵ်းတေႃႇလႃႇလီႇ ၶူဝ်မိူင်းမၢဝ်းၵၢႆဝႆႉ ပိုတ်ႇၽုၺ်ႇမၢၼ်ႈမိူင်းႁဝ်း ၶၢႆၽၢင်ၵူႈလွင်ႈယၢင်ႇ ၵႂႃႇလႄႇသီႇယဝ်ႉ ၶႂ်ႈသိုဝ်ႉၶူဝ် လူမ်ၸႂ်လွင်ႈတၢင်းၵႃႉယူႇယဝ်ႉ။ သွၼ်ၼမ် သွၼ်ၼမ် ၵႃႉၵွင်ပၼ်မူၼ်း၊ သွၼ်ၼမ် သွၼ်ၼမ် ၵႃႉၵွင်ပၼ်မူၼ်း၊ ႁူတ်းၼမ် ႁူတ်းၼမ် ႁႂ်ႈပေႃးၸွတ်ႇ ႁႂ်ႈပေႃးယွပ်ႇ ႁႂ်ႈၵတ်းယဵၼ်ၸႂ်ၼႃႇ ပဵၼ်လွင်ႈၽိင်ႈတႆးမၢဝ်းမႃးႁိုင်။ ဢေႃႈၶႃႈ ယိၼ်းၸူမ်းႁပ်ႉတွၼ်ႈထိုင်ၵူႈၵေႃႉၵူႈၵူၼ်းၶႃႈလေႃႈ။ ယိမ်ႉၼႂ်းၽိၼ်ႇၼူၼ်ႇၶျီႇႁဝ်း ၵူႈၽၢႆႇၵူႈပႃႉၵေႃႈ မူၼ်ႈမူၼ်ႈသိူဝ်းသိူဝ်း လၢတ်ႈတေႃႇၵၼ် လၢႆၵူႈလၢႆၵူၼ်း။ မၢင်ၸိူဝ်းၵေႃႈမႃးပၵ်းၶမ်း မၢင်ၸိူဝ်းၵေႃႈထၢမ်ဝႃႈ ဢမ်ႇထွမ်ႇလႆႈပွင်ႇၶမ်းႁွင်ႉ မၢင်ၸိူဝ်းၵေႃႈထၢမ်ဝႃႈ ၶမ်းႁွင်ႉၸိူဝ်းဢၼ် ၾိူၼ်းသိုဝ်ႇႁဝ်းမီးဝႆႉၼေႃႈ ၸိူဝ်းဢၼ်ပီႈၼွင်ႉႁဝ်း ၶဝ်ႈသဵၼ်ႈၶဝ်ႈသွႆ မီးဝႆႉ ၶႂ်ႈတွၼ်ႈမႃး ၶႂ်ႈတွၼ်ႈမႃးၸူးထိုင်တီႈဢိင် ဢၢႆႈၸၢႆးဝၼ်းၼႆႉ ပေႃးဝႃႈမီးဝႆႉသိၼ် ၽၢၵ်ႇပႃးလႆႈယူႇၶႃႈလေႃႈ။ ၽၢၵ်ႇပႃးလႆႈယူႇ။ ပေႃးဝႃႈမီးဝႆႉသိၼ် ပေႃးဝႃႈၸႃႉၸူးၵၼ်တႄႉလႄႈ ဢဝ်သဵင်ၶမ်းဝၢၼ်ႁူလီထွမ်ႇ ဢၼ်ၸိူဝ်းၾိူၼ်းသိုဝ်ႇႁဝ်းမီးၼေႃႈ ဢဝ်မႃးပႅင်ႇပၼ် ဢဝ်မႃးၽၢၵ်ႇမႃး ဢၢႆႈၸၢႆးဝၼ်းၼႆႉလႄႈ ႁဝ်းသမ်ႉသႂ်ႇၶဝ်ႈလႂ်ၸၵ်းၶဝ်ႈမႃး ပွႆႇႁဝ်းမႃးပွႆႇႁႂ်ႈ ပီႈပီႈၼွင်ႉၼွင်ႉၶဝ် ႁဝ်းပေႃးလႆႈႁူမ်ႈၵၼ် ပေႃးလႆႈထွမ်ႇၸူး သဵင်ၶမ်းဝၢၼ်ႁူလီထွမ်ႇၼႆႉၼႆႉ။ ၸႂ်ႈၶႃႈ ၸူမ်းသိူဝ်းၶႃႈ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းၼေႃႈ။ ၶဝ်ႈသွႆ ၸၢင်ႈသၢၼ်ၶဝ်ႈသွႆဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်း ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်း ၸိူဝ်းဢၼ်ပွၵ်ႈႁူဝ်တႄႉ ၶဝ်ႈထိုင်လႂ် ၶွင်ႉလႂ်ၶၼ် ၸိူဝ်းပူဝ်ႇၸႅၼ်ႇႁဝ်းမႃးၵေႃႈမီးၼေႃႈ ၸိူဝ်းဢၼ်ပႂ်ႉထႃႈဝႆႉ ၵူႈပၢတ်ႈၵူႈပၢတ်ႈ ၵူႈပွၵ်ႈၵူႈပွၵ်ႈၵေႃႈမီး။ ၶၼ်ၸိူဝ်းဢၼ်ၸင်ႇမႃးမႂ်ႇ ၸင်ႇၶႃႈႁၼ်ၸူးလႆႈၵေႃႈမီးၶႃႈလေႃႈ။ သဵင်ၶမ်းၸိူဝ်းမႃးတွၼ်ႈၸူး ထိုင်ၼႆႉ ၵူႈၵေႃႉၵူႈၵူၼ်းၼႆႉ ဢၢႆႈၸႃႇဝၼ်းၵေႃႈ တေပေႃးလႅမ်ဢွၵ်ႇမႃးယဝ်ႉ ၵွႆးဝႃႈ ႁဝ်းတေသိုပ်ႇသိုပ်ႇတမ်းတမ်း မႃးပွႆႇပၼ်ႁႂ်ႈပီႈၼွင်ႉႁဝ်းတင်းလၢႆ ပဵင်းပိူၼ်ႈဝႃႈၼေႃႈ လူဝ်ႇၽၢႆႇတူၺ်းၵၼ်ၼႆႉ ပေႃးဝႃႈ ၸႂ်ႈလႄႈ ႁပ်ႉၵၼ်ၸႂ်ၵၼ် ၶႃႈ ႁပ်ႉၵၼ်ၸႂ်ၵၼ် ႁဝ်းဝႃႈ ပႆႇၵီႈပႆႇမၢင်ႉၼႆႉ သေၽၢင်ၼႆႉ ဢၢႆႈၸႃႇဝၼ်း တေဝႆႉၸႂ်ဝႆႉၶူဝ် တေဢဝ်သဵင်ၶမ်း ဝၢၼ်ၼူၼ်းလီထွမ်ႇ မႃးပွႆႇပၼ်ႁႂ်ႈပီႈၼွင်ႉႁဝ်းတင်းလၢႆယူႇလႄႈၶႃႈ။ 我是芒市镇傣族，现在生活在重庆吧，应该是。然后2年没有回芒市了，我常关注家乡的动静。 ယင်းၵိုင်ႇလီပဵၼ် ၵူၼ်းပၢၼ်ႁမ်ႉၽႅင်ၶၢႆႉၶၢဝ်ႇၶဝ် ဢမ်ႇၼၼ်ၵေႃႈ ပဵၼ်တီႈ ပဵၼ်သပၢၼ်ၼႆႉၼေႃႈ ပေႃးမူတ်းၸပ်းၸႂ် 第一次来，玉阿姨你好，估计我这一辈子都学不会。是的。 她不叫叶阿姨，她叫月亮姐姐。 不是，她那个粉丝叫玉阿姨。 第一次来 ဝႃႈ ပႃးပွၵ်ႈၵူႈတေႉ ၸူမ်းသိူဝ်းႁပ်ႉတွၼ်ႈၶႃႈလေႃႈ ၸူမ်းသိူဝ်းႁပ်ႉတွၼ်ႈ ထိုင်ၵူႈၵေႃႉၵူႈၵူၼ်းၶႃႈ။ ပေႃးၼၼ် ဢွၼ်ၵၼ်မႃးသိုပ်ႇငိၼ်းထွမ်ႇသဵင်ၶမ်း ဢၼ်တွၼ်ႈမူၼ်ႈၸႂ် ထိုင်ပီႈၼွင်ႉႁဝ်း ဢၼ်ပဵၼ်ၾႅၼ်ႇသ်ႁဝ်း မႃးၽၢၵ်ႇတွၼ်ႈမူၼ်ႈၸႂ် ၶုၼ်တၢင်းၵႃးမီးၼႂ်းလၢႆး တွၼ်ႈၸူးထိုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ႁၼ်မႃးယဝ်ႉ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ႁၼ်မႃးယဝ်ႉ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႁၼ်သေတႅမ်ႈမႃးၼၼ်ႉ မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႁၼ်သေႁေႃးမႃးၼၼ်ႉ မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၶုၼ်တၢင်းၵႃးမီးၼႂ်းၼႃး ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၶုၼ်တၢင်းၵႃးမီးၼႂ်းၼႃး ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ် ၶုၼ်တၢင်းၵႃးမီးၼႂ်းၼႃး။ ၶုၼ်တၢင်းၵႃးမီးၼႂ်းၼႃး ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ၶုၼ်တၢင်းၵႃးမီးၼႂ်းၼႃး ထိုင်မိူဝ်ႈယၢမ်းၼႆႉ ႁဝ်းႁႃၸွင်ႇႁၼ် ၶုၼ်တၢင်းၵႃးမီးၼႂ်းၼႃး။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ဢွၵ်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ပွင်ႇၸႂ်သေႁွင်ႉၸွမ်းတၢင်း မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ ၵႂၢမ်းမၼ်းၵူၼ်းယွင်ႇ ဢွၵ်ႇၸႂ်သေႁွင်ႉၸွမ်းတၢင်း မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ႁၼ်မႃးယဝ်ႉ။ ၵူၼ်းထဝ်ႈတေဢဝ်မေးၼုမ်ႇ ဢမ်ႇယုမ်ႇၵေႃႈပဵၼ်ပဵၼ်မႃးယဝ်ႉ။ သၢဝ်ထဝ်ႈတေဢဝ်မၢဝ်ႇၼုမ်ႇ ဢမ်ႇယုမ်ႇၵေႃႈႁၼ်ႁၼ်မႃးယဝ်ႉ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႇႁၼ်သေတႅမ်ႈမႃးၼၼ်ႉ မၢင်ၵမ်းမၢင်ၵမ်း ၸိုဝ်ႈၸႂ်ႈယူႇဢိူဝ်ႈ။ လိၵ်ႈဢၼ်သၢင်ႈၵႅၼ်ႇ ပွင်ႇႁၼ်သေႁေႃးမႃးၼၼ်ႉ မၢင်ၸိူဝ်းမၢင်ၸိူဝ်း လီဢဝ်ယူႇဢိူဝ်ႈ။ ၶုၼ်တၢင်းၵႃးမီးၼႂ်းၼႃး ပိူၼ်ႈဝႃႈဝၼ်းၼၼ်ႉ ႁဝ်းသမ်ႉဢမ်ႇယုမ်ႇ။ ဢေႃႈၶႃႈ ၶုၼ်တၢင်းၵႃးမီးလႄႈလႃႈ မိူဝ်ႈၸွၼ်ႉၼေႃႈ 10 20 ပီပူၼ်ႉ 20 ပၢႆပီပူၼ်ႉၼၼ်ႉ ပိူၼ်ႈဝႃႈမႃး ႁဝ်းတမ်းယုမ်ႇလႆႈၶႃႈၼေႃႈ ၸႂ်ႈၶႃႈ ယၢမ်းမႄႈမီးယဝ်ႉၼေႃႈ ၵႃးမီးလႄႈ ၶုၼ်တၢင်းၵႃး ၵႃးၵွႆး ၶုၼ်တၢင်းမီးလႄႈလႃႈ ၸၢၵ်ႈ ၸိူဝ်းလႅင် ၸိူဝ်းၵႃး ၸိူဝ်းၵေႃႈ ပႆလႆႈ လႄႈႁႆႈလႄႈလႃႈ ပႆလႆႈၸွတ်ႇၵူႈတီႈၵူႈ ဢဝ်ၸၢၵ်ႈမႃးႁဵတ်း ဢဝ်ၸၢၵ်ႈမႃးတင်ႈ မႃးႁႅင်းၵူၼ်းႁဝ်းဢေႃႈၼေႃႈ ငၢႆႈၸႂ် ၶၼ်ႁဝ်းသမ်ႉလႆႈၶမ်ဢူင်ၶမ်ဢႅင်ႇ မၢင်ၸိူဝ်းသွမ်ႈလႃႈ ဝၢၼ်ႇၵႃႉၵေႃႈ ပဵၼ်ဢဝ်ၸၢၵ်ႈႁဵတ်းၼေႃႈ။ ၶိူင်ႈတူႈၶိူင်ႈတၢင်ႇတႄႉ ယင်းလႆႈမႅၵ်ႇ ယင်းလႆႈပႃးၼႆႉ တူဝ်ပဵၼ်ဢဝ်ၸၢၵ်ႈမႃးတင်ႈ မႃးလၵ်ႉ မႃးတူႈတၢင်ႇၼႆႉၶႃႈ။ သဵင်ၶမ်း ပူႇမီးၾႅၼ်းႁဝ်း ပူႇမီးၶဝ်ႈသွႆႁဝ်းမႃး ၽၢၵ်ႇမႃးလမ်လမ်မႃးယႂ်ႇယႂ်ႇၼႆ ပေႃးဝႃႈမၢင်ပုၵ်ႈမၢင်ၶိူဝ်း တၢင်ႇတီႈႁဝ်းၵေႃႈလႆႈပွႆႇပဵၼ်လီၶိုင်ႈၵေႃႈ တေလီမီးၼႆၶႃႈ။ ဢေႃႈၶႃႈ ၸူမ်းသိူဝ်းၶႃႈ။ ပေႃးၼၼ် ႁဝ်းတေလႆႈသိုပ်ႇသိုပ်ႇတၢမ်းတၢမ်း မႂ်ႇမႃးတွၼ်ႈၸူးထိုင်ပီႈၼွင်ႉႁဝ်း ၶၢမ်ႇႁွင်ႉဢၼ်ဝႃႈ ယွၼ်ႉပိူဝ်ႈႁၵ်ႉၵႄႇ ၶွတ်ႇတၢင်းပႅင်းၼႆ သမ်ႉဢမ်ႇလိုမ်းမႂ်းလႆႈဝႃႈ ၶိင်ႇသွၼ်ၼမ်ႉမိူင်းတႆး လွင်ႈၶၢမ်ႇၸႂ်သႂ်မၢဝ်း။ ၽၢၵ်ႇပႃႉသိုဝ်ႇၽိၼ်ႇၶဝ်ႁဝ်း မီးပီႈၼွင်ႉႁဝ်းထၢမ်ဝႃႈ ၶႂ်ႈထွမ်ႇၶၢမ်ႇဢၼ်ၽႅင်ၶႂ်ႈၶၢမ်ႇလႂ်ပုမ်ႇၸိူင်းမႄႈဝႆႉလေႃႇ။ သဵင်ၶၢမ်ႇလမ်ႇ သဵင်လမ်ႇၼႂ်းပုမ်ႇၸိူင်းမႄႈႁဝ်းၶႃႈ တေလႅမ်မႄႈ ၸင်ႇမႃးၽၢၵ်ႇတွၼ်ႈၸူးထိုင်ၶႃႈလေႃႇ။ ဢမ်ႇၸႂ်ႈ 不是缅甸人，是中国人。 中国人。 ပဵၼ်ၵူၼ်းၼႂ်းမိူင်းၶႃႈ။ 好的，别让妹等太久，后面会来的，已经排到第9、第10。慢慢来，耐心等待，来，我们一起来点歌。电话可以打，可以打的，打电话可以打。电话 不知道通不通 啊，打电话不进去吗？什么？ 可能是电话没有开通，或者是， 或者是 可能我们的线路是有点问题，就像刚刚大家说的啊，比方咱们今天话米点六声啊，讲啊讲啊，可能是变流的啦。 မၼ်းမႃးတုမ်ႉၸူဝ်ႈၵၼ်ၼႆၼေႃႈ။ မၢင်ဝဵဝ်းသင် ႁမ်ႉပေႃးတီႈသင် ၵမ်းၼႆႉ ၽူႈထိင်းၸၢၵ်ႈႁဝ်းၶဝ်ၵေႃႈ ဢဝ်သၢႆၾူင်းလင်ဢၢႆႈတီႈ မၼ်းမႃးတုမ်ႉၸူဝ်ႈတီႈ ဢဝ်မၼ်းၶၢတ်ႇဝႆႉၵေႃႈ ဢမ်ႇႁူႉၼေႃႈ။ ပေႃးဝႃႈယူႇလႂ် သိုဝ်ႇၽိၼ်ႇၶဝ်ၼၼ်ႉၵေႃႈ တိုဝ်းယိၼ်းၶဝ်မိူင်းတႆးတႂ်ႈၶူင်းႁဝ်း။ ပေႃးဝႃႈ ပေႃးၶဝ်ႈလႄႈ မႃးယူႇလႄႈ မႃးမွၵ်ႇထိုင်တူဝ်လႄႈ ယူႇလႄႈ သိုဝ်ႇၽိၼ်ႇၶဝ်လႄႈ တိုဝ်းယိၼ်းၶဝ်ႁဝ်း မႃးသင်ႇထိုင်သေၽင်ၼႆ ဢၢႆႈၸဝၼ်းၵေႃႈ တေလႆႈယူႇၼႆၶႃႈ။ တေၸူမ်းသိူဝ်းႁပ်ႉတွၼ်ႈယူႇၼႆ။ 不是每天都直播，是星期一和星期五，每天中午12点到1点。你好，姐姐，开心姐姐，你好。欢迎您进入老妹儿的直播间。好的，全国听得懂，但是这个平台是属于闽语的一个主流平台。我们这里是 一个主流，一个官方的一个平台。 我们这里是云南省的德宏州芒市，是德宏的州府。谢谢大家进我们的直播间，欢迎你们，咱们一起来听歌。 ဢေႃႈၶႃႈ ယိၼ်းၸူမ်းၶႃႈ။ မၢင်တွၵ်ႇမၢင်တႅပ်းၵေႃႈ ဢမ်ႇတၼ်းလႆႈတူၺ်း ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢင်တူၺ်းလႄႈ ဢွင်ႈလၢတ်ႈတေႃႇႁဝ်းဝႆႉၶႃႈ။ ၸူမ်းသိူဝ်းႁပ်ႉတွၼ်ႈထိုင် ပီႈၼွင်ႉၸိူဝ်းၸင်ႇၶဝ်ႈထိုင်လႄႈ ၸိူဝ်းပေႃးၸႅၼ်ႇႁဝ်းမႃး ၸူမ်းသိူဝ်းၶႃႈ။ ၶွပ်ႈၸႂ်ထိုင် ပီႈၼွင်ႉႁဝ်း ၸိူဝ်းဢၼ်ၾၼ်သဵင်ဢွၵ်ႇၵႂႃႇလႄႈ ၸိူဝ်းဢၼ်လၢႆႉသႂ်ႇမၢၵ်ႇႁူဝ်ၸႂ်မႃးလႄႈ ၸိူဝ်းဢၼ်သူင်ႇမွၵ်ႇတွၼ်ႈမွၵ်ႇဝႃႈ ၵူႈၸိူဝ်ႉၵူႈမဵဝ်းၼႆၶႃႈ။ ၶွပ်ႈၸႂ်။ သမ်ႉယင်းမီး ၸိူဝ်းမႃးတူင်ႉမႃးထၢမ်ၼႆၶႃႈ။ မၢၼ်ႇၵေႃႈဝႃႈ ၸိူဝ်းမႃးတူင်ႉမႃးထၢမ်လႄႈ မၢင်ၵေႃႉမၢင်ၵူၼ်းၼႆ သေၽင်လႄႈ ဢၢႆႈၸဝၼ်းၼႃႇ မၢင်ၵေႃႉမၢင်လႄႈၵေႃႈ ယင်းတၼ်းယဵမ်ႈၸူး ယင်းတၼ်းယဵမ်ႈၸူးတူၺ်းႁၼ်ၼႆ တင်းလၢႆၼႃႇၶႃႈ။ 生命中最美的相遇，主持人不唱妹等太久吗？ 原唱嗎？是的，如假包換的原唱啊。明天會更好，想回應拉拉，也感謝你的關注啊，謝謝你關注我們的直播間。 ဢဝ်ၶႃႈ ၸူမ်းသိူဝ်းၶႃႈ ၸူမ်းသိူဝ်း ၸၢတ်ႈပႃး တင်းပီႈၼွင်ႉႁဝ်း ၸိူဝ်းႁႅင်းၵၢၼ်ယၢၼ်မိူင်း ၸိူဝ်းဢွၵ်ႇၵႂႃႇႁဵတ်းၵၢၼ် တီႈပႃႉလွၵ်ႈလေႃႇ ႁိုင်ႁိုင်ၼၢၼ်းၼၢၼ်း ပႃးလႆႈမႃးထိုင်ဢိူၼ်းၸိူဝ်း ၵေႃႈၸႂ်ထိုင်ဢိူၼ်း ၸႂ်ထိုင်ယေး ၸႂ်ထိုင်မေး ၸႂ်ထိုင်လုၵ်ႈ ၸႂ်ထိုင်ပေႃႈမႄႈ ၵူႈယၢင်ႇၵူႈမဵဝ်း ၵူႈၸိူဝ်ႉၵူႈမဵဝ်းၶႃႈ။ ၸိူဝ်းဢၼ်ႁႅင်းၵၢၼ်ယၢၼ်မိူင်း ၵူႈၵေႃႉၵေႃႈ ၸိူဝ်းယူႇတီႈၵႆ ပေႃးဝႃႈလႆႈငိၼ်းသဵင်ၶႂၢမ်းတႆးႁဝ်း သဵင်ၶႂၢမ်းႁွင်ႉၽၢၵ်ႇတွၼ်ႈမူၼ်ႈၸႂ်ၵေႃႈ ၶၼ်ၽၢၵ်ႇတွၼ်ႈၶႂၢမ်းထိုင်ၵူၼ်းတီႈႁိူၼ်းၼႆႉ ပီႈၼွင်ႉဢိူၺ်းၵေႃႉၸိူဝ်းလႆႈၵေႃႈ ပီႈၼွင်ႉႁဝ်းၵေႃႈ တေလႆႈငိၼ်းထွမ်ႇၸူဝ်ႈ ၵေႃႈတေမီးတၢင်းၸူမ်းသိူဝ်းလင်ၵၼ်ၼႆၶႃႈလေႃႇ။ ဢေႃႈ ၸူမ်းသိူဝ်းၶႃႈ 这边语言傣族服装，爱你每分每秒啊， လႆႈတူဝ်ဝူၼ်ႉထႅင်ႈထႅင်ႈဢၼ်ၼိုင်ႈၼေႃႈ ပဵၼ်ပုၵ်ႈလႂ်ၶိုၼ်းလႂ်ၵေႃႈ ယင်းပႆႇပႃးၵိုင်ႇၵၢင် ၽူႈၸဝ်ႈသွၼ်ဢွၵ်ႇမႃးၼႆ။ 哪国的语言啊？ 德宏芒是傣族的语言。 是的，9000後很多就有一些就是父母就帶著去補課啊、培訓啊，這些還是會一些的。 ၼင်ႇမီးၶွင်ၼိုင်ႈယူႇ ပႃးတင်း 9000 後 ၸိူဝ်းဢၼ်ၸိူဝ်းတီႈသင်ဢႆႈ မၢင်ၸိူဝ်းၵေႃႈ ႁဵၼ်းလိၵ်ႈတႆးယူႇ ႁဵၼ်းလိၵ်ႈတႆး ဢဝ်လၢႆးၸၼ်ႉၸွမ် တႃႇသူႇၸိူဝ်းၵေႃႈ ၵႂႃႇဢဝ် တၢင်းႁၼ် 师范学校 ၵေႃႈတေမီး မၼ်းမီး 专业 ယူႇၼေႃႈ တၢင်းႁူၺ်း တၢင်းမီး 专业 ယူႇၶႃႈ။ ပႃးတင်းယၢမ်းမႆႈၶၼ် ၼႂ်းမၼ်းၼႂ်းသူၼ် 小学 ၸိူဝ်း 实验小学 ၸိူဝ်း မီးလၢႆမၼ်းလၢႆသူၼ်ၵေႃႈ မီးဝႆႉသွၼ်လိၵ်ႈတႆး ၸိူဝ်းဢမ်ႇသွၼ်ဝႆႉၵေႃႈ ၶၼ်မီး မေႃသွၼ်ယူႇပႃႉလွၵ်ႈ သွၼ်ဝႆႉၵေႃႈ ၶၼ်ပေႃႈမႄႈၶၼ်သူင်ႇၵႂႃႇႁႂ်ႈၼေႃႈ။ သူင်ႇၵႂႃႇႁႂ်ႈၶႃႈ။ ႁဝ်းဢွၼ်ၵၼ်မႃးၽိုၵ်း ၶႂၢမ်းတႆးႁဝ်းဢမ်ႇတၢၼ်ႈ တႆးႁဝ်းဢမ်ႇတၢၼ်ႈ ၶူဝ်းတႆးႁဝ်းဢမ်ႇလူင် ၶဝ်ၽႂ်တေမႃးတၢၼ်ႈ ၽႂ်တေမႃးလူင် လိၵ်ႈတႆးႁဝ်း ႁဝ်းဢမ်ႇမေႃတႅမ်ႈ ၽႂ်တေမႃးမေႃတႅမ်ႈၼႆၼေႃႈ။ ၸိူဝ်းဢၼ်ပေႃႈမႄႈလုၵ်ႈဢွၼ်ႇ ၸိူဝ်းပၢၼ်လုမ်ႈၼႆႉၵေႃႈ ဢွၼ်ၵၼ် ဢွၼ်လုၵ်ႈႁဝ်း သွၼ်လုၵ်ႈႁဝ်း တၢၼ်ႈၶႂၢမ်းတႆး လၢတ်ႈၶႂၢမ်းတႆး မေႃလိၵ်ႈတႆး မေႃထွမ်ႇၶႂၢမ်းတႆး ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ပေႃးလႆႈႁဝ်းဢွၼ်ၵၼ်မႃးထွမ်ႇၶႂၢမ်းႁွင်ႉၼေႃႈ ၶွတ်ႇတၢင်းပႅင်းၼႆၶႃႈ ပဵၼ် မေႃဝၢၼ်ႇသၢဝ်းသၢမ် မေႃဝၢၼ်ႇသၢဝ်းသၢမ်ႁဝ်း မႃးႁွင်ႉ ၸူမ်းသိူဝ်းႁပ်ႉတွၼ်ႈထိုင်ပီႈၼွင်ႉႁဝ်း ၵူႈၵေႃႉ ႁႂ်ႈလႆႈလီၵူႈမဵဝ်းၶႃႈ။ ၸူမ်းသိူဝ်းၶႃႈ ငိၼ်းၸူမ်းၶႃႈလေႃႇ။ ပီခၢၼ်လူ။ ၽတ်းတႆးတႆး ၵူႈဝၼ်းၵူႈဝၼ်းၼႄႇ။ ဝၼ်းႁၢင်ႈလဵၵ်ႉၶႄႇ ပေႃးဢမ်ႇႁမ်ႉ ပေႃးၶႂ်ႈ ပေႃးဢမ်ႇႁမ်ႉ ၶႂ်ႈမေႃၽတ်းၵႃႈ။ ပၼ်ႇၸူဝ်ႈ ပၼ်ႇၸူဝ်ႈပၢႆလိၼ်း။ ဢေႃႈၶႃႈ။ ပၼ်ႇၸူဝ်ႈပၢႆလိၼ်း။ ၵွႆၸူဝ်ႈပၢႆလိၼ်းဢိတ်းဢိတ်း ဢမ်ႇႁမ်ႉ ပေႃးဝႃႈလႆႈသုၼ်ႇလီဝႃႈ ပေႃးဝႃႈလႆႈသုၼ်ႇလီလေႃႈ ဢလႃႇ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ၼႂ်းသိုဝ်ႇၽိၼ်ႇၶၢဝ်ႇႁဝ်းၵေႃႈ မီးပီႈၼွင်ႉမႃးၽၢၵ်ႇၶၢမ်ႈႁွင်ႉၼႆ ၶၼ်ၼႂ်းတဝ်ႈယိၼ်းၶၢဝ်ႇ မိူင်းတႆးတႂ်ႈၶွင်ႁဝ်းၵေႃႈ မီးပီႈၼွင်ႉၼႆလေႃႈ။ ၼႂ်းတဝ်ႈယိၼ်းမႃးႁမ်ႉလမ်ဢိတ်း ၼႂ်းသိုဝ်ႇၽိၼ်ႇၶၢဝ်ႇ ၶၼ်ၵူၼ်းထွမ်ႇမၼ်းၶၼ်လမ်ဢိတ်းလိူင်ႇ ၵွႆးဝႃႈၼႆ ၵူၼ်းၽၢၵ်ႇမၼ်းႁမ်ႉဢေႇဢိတ်းလိူင်ႇ ၵွပ်ႈပိူဝ်ႈဝႃႈ မၢင်ၸိူဝ်းၵေႃႈ တေပဵၼ်ပၢၼ် မဵဝ်းႁမ်ႉပၢၼ်ယႂ်ႇ မေႃပူႇလိၵ်ႈၵေႃႈမီးၼေႃႈ။ ၶွင်ပၼ်ဢိတ်းၶႃႈ လႄႈ လႆႈၶပ်ႉၵၼ်မႃးလေႃႈ။ မဵဝ်းယိမ်ႉဝႆႉသေၼႆႉ ႁမ်ႉဢႃႇပၢင်တေႁမ်ႉပေႃး ယိမ်ႉလမ်သေ ၸိူဝ်းယိမ်ႉတဝ်ႈယိၼ်းၼႆႉ ၵေႃႈတေမၢင်ၵေႃႉ တေယိမ်ႉတဝ်ႈယိၼ်းၼႆႉ သမ်ႉၶိုၼ်းပႃးသေႃးၸူဝ်ႈလႄႈ ၸိုဝ်ႈပူႇၸႅၼ်ႇသိုဝ်ႇၽၢင်ၼႆႉ ဢၢႆႈၸႂ်ဝၼ်းလင်ႁဝ်းႁဵတ်းၼႃႇ ဢွင်ႇၽၢၵ်ႇတွၼ်ႈၶၢမ်ႈႁွင်ႉမူၼ်ႈၸႂ်ၼႆႉၼႆႉ ၵေႃႈထုၵ်ႇမေႃမီးယူႇၼႃႇ။ ၸွင်ႇပေႃးဝႃႈ ႁပ်ႉႁႂ်ႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ၵေႃႈပီႈၼွင်ႉၶဝ် ထိုင်လႄႈ ၸိုဝ်ႈပူႇၸႅၼ်ႇႁဝ်းမႃးၼႆႉၼႆႉ ဢဝ်ၸိုဝ်ႈပူႇၸႅၼ်ႇႁဝ်း ဢဝ်မေႃၾိုၼ်ႈသဵင်ဢွၵ်ႇၵႂႃႇ ႁႂ်ႈပီႈပီႈၼွင်ႉၼွင်ႉၶဝ် ၵူႈဢွင်ႈၵူႈတီႈၵူႈသိုင် ၵူႈလႆႈယဵမ်ႈၸူဝ်ႈတူၺ်းႁၼ်ၵႃႈ ႁူမ်ႈပႃး ၵူႈလႆႈမႃးႁူမ်ႈထွမ်ႇၶၢမ်ႈတႆးႁဝ်း ဢၼ်ဝၢၼ်ႁူလီထွမ်ႇလႄႈ လၢႆပုၵ်ႉလၢႆၶိူဝ်းသေၵမ်းၶႃႈ။ မီးလႄႈ သိုဝ်ႇၽိၼ်ႇၶၢဝ်ႇႁဝ်း မီးပီႈၼွင်ႉ ဢၼ်ၶႂ်ႈထွမ်ႇသဵင်ၶၢမ်ႈ ဢၼ်ပဵၼ်သဵင်ၶၢမ်ႈ လႄႈ ၶၢမ်ႈၸိူင်းဝႆႉၼေႃႈ။ ၶၢမ်ႈၸိူင်းႁဝ်း ၸူးမႃးဢဝ်သဵင်ၶၢမ်ႈ ဢၼ်ပဵၼ်လၢင်းသဵင်ၸဵမ်ႁွင်ႉဝႆႉ ပုမ်ႇသိုၵ်း ပုမ်ႇ ဢူဝ်ႈပဵမ်ႇသၢမ်လူႇ လႆႈၶႃႈ မႃးတွၼ်ႈၸူးထိုင်ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈႁူဝ်တေထွမ်ႇၸူဝ်ႈၶၢမ်ႇမဵဝ်းလႄႈၼေႃႈ။ ပဵၼ်ပီႈၼွင်ႉၶႄႇ ပီႈၼွင်ႉတႆးၵေႃႈ ဢမ်ႇႁူႉ ပေႃးဝႃႈပဵၼ်ပီႈၼွင်ႉတႆးတႄႉ ဢၢပ်ႈတဵမ်ၸႂ် ပွၵ်ႈႁူဝ်တေထွမ်ႇၸူဝ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သဵင်ၶၢမ်ႇၼင်ႇၼႆ ပဵၼ်ၶၢမ်ႇၼႂ်းၸိူင်းၼႆၼေႃႈ၊ ၶၢမ်ႇၼႂ်းၸိူင်း ပေႃးဝႃႈပဵၼ်ပီႈၼွင်ႉတႆးႁဝ်း ႁဝ်းလႆႈယိမ်ႉၸိူင်းၸိူဝ်း ထွမ်ႇၵွင်ပူႇၸိူဝ်းၵေႃႈ မၼ်းပေႃးမီးဝႆႉၵေႃႈ ၶၢမ်ႇမဵဝ်း ၸွၼ်ႈၸိူင်ႉၼင်ႇၼႆ ပေႃးဢွၵ်ႇမႃးတၢင်းႁိုင်ဢၼ်ၼႆႉၼႃႇ။ တဵဝ်ႇမၼ်းၼေႃႈ တဵဝ်ႇမၼ်းၼႃႇ တဵဝ်ႇမၼ်းတၢင်းႁၼ်ႉ လမ်ႇမၼ်းပဵၼ်ၼင်ႇၶၢမ်ႇၼႂ်းၸိူင်းၼႆ မႃးႁွင်ႉမႃးႁႂ်ႈပီႈၼွင်ႉႁဝ်းဝႆႉၶႃႈ။ ၸူမ်းသိူဝ်းၶႃႈ ၶႂ်ႈထွမ်ႇသဵင်ၶၢမ်ႇ ဢၼ်ပဵၼ်ၸၢႆးသၢႆမၢဝ်ႁွင်ႉဝႆႉ သင်မၢၵ်ႇႁူဝ်ၸႂ်မီးပိၵ်ႇ လႄႈၶႃႈၼေႃႈ။ ဢေႃႈၶႃႈ လႄႈ သိုဝ်ႇၽိၼ်ႇၶဝ်ၵေႃႈ မီးပီႈၼွင်ႉသင်ႇဝႆႉ တွၼ်ႈဝႆႉၵဝ်ႇၼေႃႈ။ တေလႆႈထွမ်ႇထႅင်ႈသွင်ၶိူဝ်းလိူင်ႈ ဢၢႆႈၸင်ႇၶၼ်မႃးၽႅဝ် လင်သင်မၢၵ်ႇႁူဝ်ၸႂ်မီးပိၵ်ႇ လႄႈၶႃႈၼေႃႈ။ ၸိူဝ်းဢၼ်မီးဝႆႉၵေႃႈ ၶႃႈၶဝ်တေၶႃႁႂ်ႈ ပေႃးဝႃႈ မီးဝႆႉၼႂ်းၶွမ်းၼႂ်းတႅၼ်းၼႃႈႁဝ်း ဢၢႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ထႃႈပွၵ်ႈတေမႃး ၸင်ႇသမ်ႉမႃးတွၼ်ႈၸူးထိုင်ပီႈၼွင်ႉႁဝ်းဢၢႆႈၼေႃႈ။ သိုပ်ႇမႃး ပီႈၼွင်ႉႁဝ်း တေလႆႈဢွၼ်ၵၼ်ငိၼ်းထွမ်ႇသဵင်ၶၢမ်ႇ ဢၼ်တၢင်ႇၸိုဝ်ႈဝႃႈ ဢမ်ႇလိုမ်းမႂ်းလႆႈ ၼႆၶႃႈ။ ဢမ်ႇလိုမ်းမႂ်းလႆႈ သိုပ်ႇမႃးယဝ်ႉသေ ႁဝ်းဝႃႈတေမႃးႁူမ်ႈထွမ်ႇ ဢၼ်ပဵၼ်သဵဝ်ႈႁွင်ႉ ဢၼ်ပဵၼ်ဝႃႈ တႃႇႁႂ်ႈလွင်ႈမွင်းႁိုင်ၼႃႇ ထိုင်တီႈမီး ၸဵမ်ၵႃႈႁဝ်းယိမ်ႉၼႂ်းတူဝ်ယိၼ်းၶဝ်ၼႆႉ တေမီးၵေႃႈ တေမီးလၢႆၵေႃႉ သၢမ်ၵေႃႉ သီႇၵေႃႉၼႆႉ ဢၢႆႈၸႃႇမၼ်းၵေႃႈ တေယိမ်ႉၸူးတူၺ်းႁၼ်ၼေႃႈ။ မႃးတွၼ်ႈၸူးထိုင်ၼႆ ႁဝ်းတေမႃးသိုပ်ႇသိုပ်ႇတၢမ်းတၢမ်း တေမႃးပွႆႇႁႂ်ႈယူႇၼႆၶႃႈ။ ဢမ်ႇလိုမ်းမႂ်းလႆႈ သဵင်ႁူမ်ႈၵၼ်မႃးႁပ်ႉထွမ်ႇၼႆ။ ယိၼ်းၸူမ်းၵူႈၵေႃႉၶႃႈ။ တူၺ်းၸိုင်တၢင်းႁၵ်ႉ တီႈၼႂ်းငဝ်းတူင်ႇၼၼ်ႉ ပေႉၶေႃႈၶူမ် ၵွပ်ႈမႃးတိူဝ်ႉမႅၼ်ႈယႃႉ ၽဝပၢၼ်ဢွၼ်ႇၸၢႆး ထူပ်းဝႆႉယၢမ်းမိူဝ်ႈလဵဝ်။ မီးတၢင်းႁၵ်ႉၵေႃႈ ဢမ်ႇမီးငိုၼ်းမီးၶမ်း ၵုမ်းႁေႃပၼ်ၼၢင်းလႆႈ ၼႂ်းၸၢတ်ႈပၢၼ်ႁႃတၢင်းသွင် တေယိုတ်းၶိုၼ်းထွႆၶိုၼ်း တၢင်းႁၵ်ႉတႄႉတႄႉ ပေႉၵိၼ်ၸႂ် တိုၵ်ႉလိပ်းတိုၵ်ႉလႅင်း တေလိုမ်းၼၢင်းတႄႉၵေႃႈ ၸိုင်သမ်ႉလိုမ်းဢမ်ႇလႆႈ။ တိုၵ်ႉၸႂ်တိုၵ်ႉမႂ်း ၶႂ်ႈယူႇၸမ်မႂ်း 24 ၸူဝ်ႈမွင်း ၵေႃႉႁၵ်ႉဢိူၺ်း။ တႃႇၵဝ်ယႃႇထူပ်းမႂ်း တႃႇၵဝ်ယႃႇႁၼ်မႂ်း တႃႇႁႃသွင်ၵေႃႈယႃႇ ႁူႉၸၵ်းၵၼ် ပဵၼ်ၸူႉၵၼ်။ ၵူၼ်းၽၢၼ်ဢွၼ်ႇၸိူင်ႉၸၢႆး ႁၵ်ႉၸႅတ်ႈၸၢင်ႇၵေႃႈလၢႆ ယွၼ်ႉပိူဝ်ႈငိုၼ်းၶမ်း တတ်းၶၢတ်ႇၵႂႃႇလွႆးလွႆး။ ၸၢႆးႁွမ်မိုဝ်းယွၼ်း ဝႆႈၽြႃးၵူႈၸွင် ၵွင်မူးၵူႈတီႈတီႈ ယွၼ်းသူးမီးငိုၼ်း ယွၼ်းသူးမီးၶမ်း ၶႂ်ႈပဵၼ်သထေးယူႇသေတႃႉၵေႃႈ ၵူၺ်းၽဝဢွၼ်ႇၸၢႆး ၵူဝ်ၵူမ်ႈၵူဝ်သၢႆ လဵင်ႉတွင်ႉဢွၼ်ႇၵူၺ်းလႄႈ ယိင်းဢိူၺ်း။ တူၺ်းၸိုင်တၢင်းႁၵ်ႉ တီႈၼႂ်းငဝ်းတူင်ႇၼၼ်ႉ ပေႉၶေႃႈၶူမ် ၵွပ်ႈမႃးတိူဝ်ႉမႅၼ်ႈယႃႉ ၽဝပၢၼ်ဢွၼ်ႇၸၢႆး ထူပ်းဝႆႉယၢမ်းမိူဝ်ႈလဵဝ်။ မီးတၢင်းႁၵ်ႉၵေႃႈ ဢမ်ႇမီးငိုၼ်းမီးၶမ်း ၵုမ်းႁေႃပၼ်ၼၢင်းလႆႈ ၼႂ်းၸၢတ်ႈပၢၼ်ႁႃတၢင်းသွင် တေယိုတ်းၶိုၼ်းထွႆၶိုၼ်း တၢင်းႁၵ်ႉတႄႉတႄႉ ပေႉၵိၼ်ၸႂ် တိုၵ်ႉလိပ်းတိုၵ်ႉလႅင်း တေလိုမ်းၼၢင်းတႄႉၵေႃႈ ၸိုင်သမ်ႉလိုမ်းဢမ်ႇလႆႈ။ တိုၵ်ႉၸႂ်တိုၵ်ႉမႂ်း ၶႂ်ႈယူႇၸမ်မႂ်း 24 ၸူဝ်ႈမွင်း ၵေႃႉႁၵ်ႉဢိူၺ်း။ တႃႇၵဝ်ယႃႇထူပ်းမႂ်းဝႃႈ။ တႃႇၵဝ်ယႃႇႁၼ်မႂ်း။ ၶၢမ်ႇၶိူဝ်းလႆႈႁွင်ႉဝႃႈ ဢမ်ႇလိုမ်းမႂ်းလႆႈ ၼႆၶႃႈၼေႃႈ။ ၸူမ်းသိူဝ်းၶႃႈ။ ပီႈၼွင်ႉႁဝ်းၵေႃႈ တေပေႃးထႅမ်ၶၼ်တွပ်ႇၵႂႃႇၶႃႈၼေႃႈ။ ယင်းမီးပီႈၼွင်ႉဝႃႈ ပႆႇထိုင်ႁႃႉ ယႃႇႁႂ်ႈလွင်ႈမွင်းႁိုင် ၼႆၶႃႈၼေႃႈ။ ထိုင်ယဝ်ႉ ထိုင်ယဝ်ႉ ၼႆ ႁဝ်းႁႃပႆႇၵႄႈပဵၼ်မႃး။ 小米9上學，是我們雲南德宏嗎？對的，是雲南德宏芒市的一個官方一個電視台的一個直播平台。謝謝你的關注。 好ค่ะ，這首歌能在其他播放器找到嗎？應該能找到吧，去搜一下吧。也是很受歡迎的一個網紅歌曲，應該能找到。好的。 好的。 ၵေႃႈၼၼ်ႉႁဝ်းဢွၼ်ၵၼ်မႃးထွမ်ႇသဵင်ၶမ်း ဢၼ်ပဵၼ်ၶႃႈႁဝ်းႁွင်ႉဝႆႉၼႆႉၵေႃႈ ယႃႇႁႂ်ႈလွင်ႈမွင်းႁိုင်ၼႆၶႃႈ။ တွၼ်ႈၸူးထိုင်ပီႈၼွင်ႉႁဝ်းၵူႈၵူႈၵူႈၵူၼ်း ၸိူဝ်းဢၼ်ၵဵၵ်ႉၸူမ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉႁဝ်း ပၼ်ႁႅင်းၸႂ်ၶႃႈႁဝ်းၵူႈၵူႈၵူႈၵူၼ်းၶႃႈ။ ဢွၼ်ၵၼ်မႃးထွမ်ႇၶႃႈလႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်း ၸႂ်ၶႃႈလၢင်းယီႉၾၢင်တိုၵ်ႉယိူင်ႈၸွမ်းလၢင်းယီႉၾၢင်ႁွင်ႉၶမ်း။ ထွမ်ႇၸူဝ်ႈၶမ်းၶႂ်ႈ ၸၢင်ႈမေႃၶူပ်ႇၸႂ်လႆႈ ၶႂ်ႈၸႂ်ထိုင်ၸူးႁၵ်ႉၵဝ်ႇႁႃႉ။ 可以點的，但是要排隊，前面點的已經有很多人在點了。 ၸူမ်းသႂ်ၶႃႈ ၸူမ်းၶွပ်ႈၸႂ်ထိုင်။ ၸမ်ၵႆႉဢၢႆႈၸဝၼ်းၶၢၼ်တွပ်ႇၵၼ်ၼေႃႈ။ 豫园傣庄服饰 မၼ်းဝႃႈ 爱你每一分每一秒。 ၶမ် ပုၵ်ႉၵႆႉၶိူဝ်းတႄႉ ယင်းၵိုင်ႇၵၢင်ႇပႆႇပႃး ၶဝ်ႈၸႂ်လႆႈ ၶႆႈၸႂ်ထိုင် ပဵၼ်ပုၵ်ႉလႂ်ၶိူဝ်းလႂ်ၼႆၶႃႈ။ ပေႃးဝႃႈ ၶမ်တႆးႁဵတ်းဝႃႈၵေႃႈ ဢမ်ႇႁူႉလႆႈ။ ပေႃးဝႃႈ လူင်းမႃးသေတႄႉ ဢႃႇၸႃႇမၼ်း တေၵႂႃႇလႅမ်ၼႆၶႃႈ တေၵႂႃႇထၢမ် တေၵႂႃႇလႅမ်တူၺ်း တေပွၵ်ႈမႃး ဢဝ်ဝႃႈ လႅမ်ၸဝ်ႈၸင်ႇ ဢဝ်သႂ်ႇၶဝ်ႈလႂ် ၸၢၵ်ႇၶဝ်ႈမႃး ပေႃးလႆႈၸၢၵ်ႇၵေႃႈ ပေႃးမီး ဢေႃႈ တေလီမေႃလၢႆႈၸိုဝ်ႈမၼ်းၶွင်ၼိုင်ႈၼႆၶႃႈ။ ထႃႈပႃႇတီႇမႃး ႁဝ်းဝႃႈ တေမႃးလႅမ်ငၢႆႈၶွင်ၼိုင်ႈၼႆ။ ဢေႃႈၶႃႈ ပေႃးလႄႈၼေႃႈ ဢွၼ်ၵၼ်မႃး သိုပ်ႇငိၼ်းထွမ်ႇသဵင်ၶမ်း ဢၼ်တၢင်ႇၸိုဝ်ႈဝႃႈ ၶိင်ႇ သွၼ်ၼမ်ႉမိူင်းတႆးၼႆၶႃႈ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁပ်ႉမၢဝ်ႇပီႈ ထိုင်ၶိင်ႇမိူဝ်ႈပွႆးၶၢဝ်းသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ။ မႃးလႄႈယိုင် ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး။ သွၼ်ၼမ်ႉၽြႃး။ ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူ ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸၢႆးၵူဝ်ဝၢႆးမွတ်ႇၽၢႆ ၸူဝ်ႈပႆႇတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ။ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ဢူၵ်းၼႂ်းၸႂ်။ ႁူတ်းလႄႈယိုင် ဝၢင်းၶႂၢင်းပွႆႇႁႂ်ႈၼၢင်းၼွင်ႉသိူဝ်း ၼၢင်းၼွင်ႉသိူဝ်း။ ၸၢႆးမၢဝ်ႇတေယွၼ်းႁူတ်းၼမ်ႉယဝ်ႉ ပေႃးသူၼၢင်းယႃႇဢၢႆ ပေႃးမၢဝ်ႇပီႈယွၼ်းႁၵ်ႉၼွင်ႉၼႆ ဢေႃႈၼၢင်းၼွင်ႉယႃႇဢၢႆ။ သမ်ႉဝႃႈ သွၼ်ၼမ်ႉႁဝ်း ပေႃးပူၼ်ႉၵႂႃႇ မီးပဵၼ်လိူၼ်ပၢႆၶႃႈလေႃႇ။ ပႄႇဝႃႈ ပီႈၼွင်ႉႁဝ်းၵေႃႈ ယင်းတိူဝ်း ၶူၼ်ႉဝႆႉ ဝူၼ်ႉဝႆႉဝႃႈ မိူဝ်ႈၶဝ်ပွႆးသွၼ်ၼမ်ႉ ယင်းတိူဝ်းယူႇႁိမ်းၸမ်ႁဝ်း ၸၢင်ႈၶႄႇမၢင်ၸိူဝ်းၵေႃႈ တေပဵၼ်ယူႇၶဝ်သွၼ်ၼမ်ႉၼႆၶႃႈ ၸူးႁၵ်ႉၸူးပႅင်း ႁႂ်ႈပိူၼ်ႈလႆႈ ၶႂ်ႈထွမ်ႇသဵင်ၶမ်း မိူဝ်ႈၶဝ်သွၼ်ၼမ်ႉဝႆႉၵေႃႈ မီးဝႆႉၶႃႈၼေႃႈ။ သဵင်ၶမ်း ဢၼ်ႁွင်ႉၵူပ်ႉဢူၺ်းၵႆႇၾၢႆႇ ပွႆးသွၼ်ၼမ်ႉၼႆႉ လၢႆပုၵ်ႉလၢႆၶိူဝ်း ၵေႃႈတေမီးလမ်မီးလၢႆယူႇၼေႃႈ ၵေႃႈတေမီးလမ်ယူႇ ပႄႇဝႃႈ ၵူႈပုၵ်ႉၵူႈၶိူဝ်း ၵေႃႈတေပဵၼ်ဢၼ်သဵင်ၶမ်းဝၢၼ်လီ ထွမ်ႇၶူဝ်းၸွမ်းၸႂ် ဢၼ်ပဵၼ်ၽူႈဢွင်ႇၶမ်းတႆးႁဝ်း ၵူႈၵေႃႉႁွင်ႉဢွၵ်ႇမႃးၼႆႉ ၵေႃႈတေပဵၼ်သဵင်ၶမ်းဝၢၼ်လီထွမ်ႇယူႇၼႆ။ ၵပ်းမႃး သဵင်ၶမ်း ႁဝ်းဝႃႈတေထွမ်ႇၼႆႉ ပဵၼ်သင် မၢၵ်ႇႁူဝ်ၸႂ်မီးပိၵ်ႉမိၼ်း။ ဢေႃႈၶႃႈ သမ်ႉဝႃႈ 明月夜怎么听不了了？什么原因呢？怎么听不了呢？ 怎么听不了呢？ 都很正常的呀。是你手机或者信号问题，检查一下哦，或者重新进入我们的直播间。 ပေႃးလႄႈၼေႃႈ ဢွၼ်ၵၼ်မႃးထွမ်ႇ သင် မၢၵ်ႇႁူဝ်ၸႂ်မီးပိၵ်ႉမိၼ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ 不是สวัสดีค่ะ ပဵၼ်မႂ်ႇသုင်ၶႃႈ။ ဢေႃႈၶႃႈ။ မၢၵ်ႇႁူဝ်ၸႂ်သင်မီးပိၵ်ႉမိၼ်း ၸၢႆးႁဝ်းၶႂ်ႈမိၼ်ၵႂႃႇတီႈၼၢင်း ၵႂႃႇမွၵ်ႇမၼ်းႁႂ်ႈငိၼ်းဢဝ်။ ၶႃႈ။ ႁိင်ႇၼမ် ၶမ်းႁွင်ႉၽၢၵ်ႇတွၼ်ႈမိူၼ်ၸႂ်ႁဝ်း ၶဝ်ၸူဝ်ႈၶဝ်လိူင်ႈၸူဝ်ႈမွင်းၼႆၼေႃႈ မီးၶမ်းႁွင်ႉၽၢၵ်ႇတွၼ်ႈမိူၼ်ၸႂ် လမ်လမ်လၢႆလၢႆ။ ပႆႇပႃးၵွင်ပူဝ်ႇၼႆၵေႃႈ ၶဝ်ယၢမ်းမၼ်းၵေႃႈ ၵႅပ်ႈမႃး တေလႆႈတူင်ႉတၵ်ႉထိုင် ပီႈၼွင်ႉႁဝ်း ၸိူဝ်းဢၼ်ထွမ်ႇသိုဝ်ႈယိၼ်းၸီႇလႄႈ ၵူႈၵေႃႉၵူႈၵူၼ်းၼႆ သူးတွင်းႁႂ်ႈပီႈၼွင်ႉႁဝ်း ယူႇလီသိူဝ်းသႃႇ ၵေႃႈယိၼ်းၸူမ်းယၢပ်ႇၸႂ်ထိုင် လုၵ်ႉၸဵမ်မိူဝ်ႈ 12 မူင်း ပႂ်ႉထႃႈယိၼ်းထွမ်ႇ ၶမ်းႁွင်ႉၽၢၵ်ႇတွၼ်ႈမိူၼ်ၸႂ် တေႃႇထိုင်မိူဝ်ႈ ႁွတ်ႈႁၢင်ႈ 1 ၼႃႇရီႇ ၼေႃႈ။ 比卡努今天第一次刷到，还直播间里听到自己喜欢的歌，真好。 很多很多你喜欢的歌曲，也可以自己来点歌哦，喜欢哪一首？ 好的。 ၸူမ်းၶႃႈ ပၼ်ၼၼ်ႉ တူင်ႉတၵ်ႉထိုင်ၽၢႆႇသိုဝ်ႈယိၼ်းၸီႇႁဝ်း ပီႈၼွင်ႉ ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီသိူဝ်းသႃႇၶႃႈ။ မွၼ်းမွၼ်းၶႃႈ။ မွၼ်းၼႆ ၵပ်းမႃး ၸဝ်ႈႁၵ်ႉဢွၼ်ႇမူၺ်ၽွင် ႁဝ်းဝႃႈသမ်ႉၵၼ် သိုပ်ႇတၢမ်းထွမ်ႇထႅင်ႈသေၵမ်းၶႃႈ။ ထၢႆႇပႃး သိုဝ်ႇၽိၼ်ႇၶဝ် မိူင်းတႆးတႂ်ႈၶူင်းၼႆႉ ဢဵၵ်ႇပႃး တဝ်ႈယိၼ်းၶဝ် မိူင်းတႆးတႂ်ႈၶူင်းၼႆႉၵေႃႈ ယင်းမီးဝႆႉ တေတွၼ်ႈၸူးထိုင် ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း မီးထႅင်ႈလၢႆမၢႆလဵၵ်ႈၶႃႈ။ ၵွႆးဝႃႈၼႆ တေဢမ်ႇပွႆႇလႆႈမႅၼ်ႈဢဝ်ၼေႃႈ ၸိူဝ်းဢၼ်ပီႈၼွင်ႉႁဝ်း မႃးၽၢၵ်ႇတွၼ်ႈၶမ်းႁွင်ႉ ဢၼ်ဝႃႈ လိူဝ်သေလွင်ႈၽွမ်ႁူႉတၢင်းႁၵ်ႉၸႂ် ဢၼ်ပီႈၼွင်ႉႁဝ်းၶဝ် ယၢမ်ႈဝႃႈ မွၵ်ႇၸမ်ၶမ်းၼႆႉၼႆၼေႃႈ ၶမ်းၸိူဝ်းၼႆႉ လၢႆၶိူဝ်း ဢၢပ်ႈတေဢမ်ႇလႆႈပွႆႇႁွတ်ႈႁၢင်ႈၶႃႈ။ ပေႃးဝႃႈ တိုၵ်ႉမီးမဝ်းတၢင်းႁၵ်ႉၼႆႉ သေသႃႇၼႃႇယွင်ႇ သမ်ႉယင်းမီး ပႆႇပႃးႁူႉၵေႃႈၶႂ်ႈႁၵ်ႉ သမ်ႉၽၼ်းသႅင်ၸွမ်မဝ်းလၵ်ႉႁၵ်ႉၼႆႉ တိုၵ်ႉမီးလၢႆပုၵ်ႉလၢႆၶိူဝ်း။ ဢႃႇလႃႇသႃႇ ဢလွင်း ထႃႈပွၵ်ႈတေမႃးဝႃႈ ၸင်ႇသမ်ႉၶိုၼ်းႁူမ်ႈၵၼ်မႃးထွမ်ႇ သေပၢင်လႄႈ ဢၢႆႈသဝၼ်း တေဢဝ်သဵင်ၶမ်းၸိူဝ်း ပႃးပွႆႇၵေႃႈ တေဝႆးပႆလႆႈၼေႃႈ တေဝႆးပႆလႆႈ ထႃႈထိုင်ပွၵ်ႈတေမႃး ႁဝ်းဝႃႈ ႁူမ်ႈၵၼ်။ 射手座女生 မိူဝ်ႈၶဝ်ပွႆႇသွၼ်ၼမ်ႉမိူင်းမၢဝ်း လႆႈႁၼ်ၵၼ်ၼႆၶႃႈလေႃႇ။ ၶႃႈ ၸူမ်းသိူဝ်းၶႃႈ ပေႃးလၼ်ႇ ပေႃးဝႃႈႁၼ်ၼႆၵေႃႈ ပဵၼ်ၵွပ်ႈပိူဝ်ႈၶႃႈႁဝ်းလႆႈ ၵူၼ်းလမ် ၵူၼ်းဢေႇတွင် ၵူၼ်းလမ် မၼ်းပေႃးတွင်လႆႈ ပေႃးႁၼ်ၵေႃႈ တူင်ႉတၵ်ႉၵၼ်မႃးၵေႃႈလႆႈယူႇၶႃႈလႃႈ ယႃႇပေဝႃႈၶႃႈၸေႈ ၶႃႈၶီႈၼႆၼေႃႈ။ ဢဝ်ၶႃႈ ဢွၼ်ၵၼ်မႃးထွမ်ႇ ၸူႉႁၵ်ႉဢွၼ်ႇမူၺ်ၽွင်။ ၵၢင်ၸႂ်ၸၢႆးမဝ်းပီၼႆႉ ဢၼ်ႁၵ်ႉၼွင်ႉတေႃႇၸူႉတေႃႇပၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈႁၵ်ႉယူႇမူၺ်ၽွင်။ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း။ ဝူးၸီႇ ၶွၼ်ႈတႆႇမဵဝ်းလီ လိူၵ်ႈတိုဝ်းယီႈတူင်ႇ ဢမ်ႇၵႃးသိၼ်ႇၶဝ်လီ သမ်ႉၵႃႈပေႃး ယိၼ်းၼၼ်ႉယီႈတူင်ႇ တေႁဵတ်းတွင်း ဢေႃႈၶႃႈ ဢၼ်ယဝ်ႉၵႂႃႇသေ ဢၼ်ပဵၼ်ၽၢႆႇၵွင်ပူဝ်ႇလႆႈ ၽၢႆႇသိူဝ်ႈဝိၼ်ႇၸီႇလႆႈယဝ်ႉၵႂႃႇသေ ဢၼ်လႂ် သိူဝ်ႈၽိၼ်ႇၶဝ်ႁဝ်း တိုၵ်ႉမီးၶိူဝ်း လၢႆမၢႆလႄႈၵေႃႈ ႁဝ်းဝႃႈ သိင်ႇၶမ်း ဝႃႈၼေႃႈ လီထွမ်ႇ ဢၼ်ပဵၼ်ၾႅၼ်ႇသ်ႁဝ်း ၶဝ်ႈသွႆႈႁဝ်းမႃး တွၼ်ႈၸူးထိုင်လႆႈ ႁဝ်းဝႃႈ သမ်ႉၶိုၼ်းႁူမ်ႈၵၼ်မႃး သိုပ်ႇထွမ်ႇထႅင်ႈ လၢႆပုၵ်ႉလၢႆၶိူဝ်း။ ႁပ်ႉထွမ်ႇလႆႈ မဝ်းတၢင်းႁၵ်ႉၼႆၶႃႈ ဢၼ်ၼၼ်ႉၼႆႉ ႁဝ်းဝႃႈ ထွမ်ႇၼႆႉ ၸိူဝ်းလႆႈပဵၼ် ဢေႃႈၶႃႈ တူင်ႉတၵ်ႉထိုင် ၵႃႈပီႈၵႃႈၼွင်ႉၶဝ်တင်းလၢႆ သၢႆၶမ်း ဝႃႈၼေႃႈ လီထွမ်ႇၶဝ်ႈၸွမ်ၸႂ် မဝ်းတၢင်းႁၵ်ႉၼႆ ႁဝ်းဝႃႈ သဵင်ဝႆႉထွမ်ႇထိုင်ထႆႈ သဘႃႉ ႁဝ်းဝႃႈ သမ်ႉၶိုၼ်းမႃးထွမ်ႇ ဢၼ်သႂ်ႇၸိုဝ်ႈဝႃႈ သေႇသႃႇလႃႇယွင်ႇၼႆၶႃႈ။ သေႇသႃႇလႃႇယွင်ႇၼႆၶႃႈ။ ထၢင်ႇတႄႉ တေပဵၼ်ပီႈၼွင်ႉမိူင်းတိင်ႇၶႃႈ၊ ပီႈၼွင်ႉမိူင်းႁဝ်းၵေႃႈ ဢမ်ႇႁူႉလေႃႇ။ ၵွပ်ႈပိူဝ်ႈ မၼ်းလႃႇယွင်ႇၼႆႉ ပဵၼ်ယူႇၸူဝ်ႈမိူင်းတိင်ႇၼႆၶႃႈ။ ပဵၼ်ၸၢႆးသႂ်ႇႁွင်ႉဝႆႉ ယွင်ႈယေႃးမၼ်းၵဝ်ႇႁိူၼ်းလင် ႁိူၼ်းႁဝ်းမၼ်းလႃႇယွင်ႇၼႆၶႃႈ။ တွၼ်ႈၸူးထိုင်ပီႈၼွင်ႉႁဝ်း ဢီႈဝၢင်းပီႈၼွင်ႉႁဝ်းၵဵၵ်ႉၸူမ်းၼႆၶႃႈ။ မိူၼ်ႁၢင်ႈၶႃႈဢဝ်တွင်းဝႆႉ ဢၼ်ၸၢႆး မၢဝ်ႇၾိုၼ်းသိုဝ်ႇႁဝ်း ဢမ်ႇၼၼ်ၵေႃႈ ပဵၼ်ၼၢင်းသၢဝ်ၾိုၼ်းသိုဝ်ႇႁဝ်းၵေႃႈ ဢမ်ႇႁူႉၼေႃႈ။ ပၢတ်ႇပူၼ်ႉမႃးၵေႃႈ ၾၢၵ်ႇၸူးထိုင်။ ပၢတ်ႇပူၼ်ႉမႃးၵေႃႈ ၾၢၵ်ႇသီႇသၢၼ်ရယွင်း မိူဝ်ႈလႂ်ၵေႃႈ မႃးၾၢၵ်ႇသီႇသၢၼ်ရယွင်းၼႆၶႃႈ။ တွၼ်ႈၸူးထိုင်ပီႈၼွင်ႉႁဝ်း ဢေႇဝင်ႇပီႈၼွင်ႉႁဝ်း တေလႆႈႁူႉလႆႈႁၼ်ဝႃႈ ပဵၼ်မၢၼ်ႈရယွင်း ယူႇဢိင်လႂ်လႄႈၶႃႈၼေႃႈ။ ဢဝ်ၶႃႈ။ ၸူမ်းသိူဝ်းၶႃႈ။ ႁူမ်ႈၵၼ်မႃး သၢမ်သီႇၵမ်း။ 1959 လိူၼ်ၸဵင်ဝၼ်း 9 ၶမ်ႈ ၼပ်ႉဢၼ်ႁိူၼ်းၵူၼ်း 32 လင်ႁိူၼ်း ပူႇၵႄႇဝၢၼ်ႈႁႃႈႁိူၼ်း ပူႇၵၢင်ႉဝၢၼ်ႈပွင်း ထဝ်ႈၵႄႇၼႃးယွင်း ပၢင်ၵုမ်ဢုပ်ႇလၢတ်ႈၸူးၵၼ် ၽွမ်ႉၽဵင်ႇဢဵၼ်ႁႅင်း တုမ်ၸူးပူၵ်းတင်ႈဝၢၼ်ႈၼႃးယွင်းႁဝ်း။ မိူဝ်ႈၵွၼ်ႇဢွၼ်ႇဢၼ်မီးမႃး ဝၢၼ်ႈၼႃးယွင်းႁဝ်းၼႆႉ တင်ႈတႄႇပဵၼ်မႃး မၼ်းဢမ်ႇငၢႆႈငၢႆႈ။ ဝၢၼ်ႈႁႃႈႁိူၼ်း ဝၢၼ်ႈပွင်း ၼႃးယွင်း ႁူမ်ႈၵၼ်တႄႇဝၢၼ်ႈတေႃႇဝၼ်းမိူဝ်ႈလဵဝ် ဝၢၼ်ႈယႂ်ႇႁႅင်းၶိုၼ်ႈ ၽွမ်ႉသဵင်ပဵင်းပၢၵ်ႇမေႃႁၵ်ႉၵၼ် ဝၢၼ်ႈၼႃးယွင်းႁဝ်း ပဵၼ်တီႈၵျေႃႇသိူဝ်းမူၼ်ႈ။ ဢေႃႈၶႃႈ တုင်းတၵ်ႉထိုင် ၶဝ်ႈသွႆးၶဝ် ၵူႈၵေႃႉၵူႈၵူၼ်း ပီႈၼွင်ႉၼေႃႈ ၶဝ်တင်းၸိူဝ်းၼႆႉၶႃႈ ၶဝ်ႈမႃး ပိူဝ်ႈဝႃႈ ႁိင်ႇယၢမ်းမၼ်းပေႃး ၵဵပ်းထိုင်မႃး ၸမ်ထိုင်မႃးတိၵ်းတိၵ်းလႄႈၶႃႈ။ ယူႇတီႈႁဝ်းထွမ်ႇသဵင်ၶႂၢမ်း ဢၼ်သႂ်ႇၸိုဝ်ႈဝႃႈ သီႇသၢၼ်ရယွင်း ၶိုၼ်းၼႆႉတႄႉ ဢသျႄးပၢင်ၼႆႉ ဢၢတ်ႈၸႃႇမၼ်းတေႃႇထိုင်ပီႈၼွင်ႉၶဝ် တင်းၶဝ်ႈသွႆးၶဝ် ၵူႈၵေႃႉၵူႈၵူၼ်း မႃးမွၼ်းမွၼ်းမွၼ်းသဵင်သဵင်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉႁဝ်း ႁူမ်ႈၵၼ်ပႂ်ႉထႃႈမူၼ်ႈၶႃႈ။ လင်ယီႈၾင်ႇၼႆႉ ဢိၵ်ႇပႃးဢၢႆႈၸၢႆးဝၼ်းၼႆႉၼေႃႈ ဢိၵ်ႇပႃးၽူႈထိင်းၸၢၵ်ႈႁဝ်း လၢႆၵူႈလၢႆၵူၼ်းၼႆႉ ႁူမ်ႈၵၼ်မႃးပႂ်ႉထႃႈ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၵေႃႈ သူးတွင်းႁႂ်ႈပီႈၼွင်ႉႁဝ်း ယူႇလီသိူဝ်းသႃႇ ဢလႃးရေႃးၵႃႇ ၵႆတူဝ်ယၢၼ်ၶိင်း။ မီးပီႈၼွင်ႉလႄႈ သိုဝ်ႇၽိၼ်ႇၶဝ်ဝႃႈ ယွၼ်းထၢမ်ၶႂၢမ်းလူဝ်ႇ ဝၢၼ်ႈ 23 ပေႃးပွႆႇယဝ်ႉႁႃႉ ပွႆႇယဝ်ႉမိူဝ်ႈၵႆႈယဝ်ႉၶႃႈ။ တင်ႈတႄႇတီႈပဵၼ် ဢမ်ႇလႆႈပႂ်ႉထႃႈဝႆႉ တင်းဝၼ်းတင်းဝၼ်းၶႃႈယူႇၼေႃႈ။ မၢင်ပွၵ်ႈၵေႃႈ ၸၢင်ႈမူတ်းလုတ်ႉၵႂႃႇၶႃႈ။ ပေႃးၼၼ် ႁဝ်းတေလႆႈမွၼ်းမွၼ်းယွၼ်းသဵင်ၶႃႈ။ ပီႈၼွင်ႉၵူႈၵေႃႉၵူႈၵူၼ်း ယူႇလီသိူဝ်းသႃႇ ၵၼ်ၸႂ်ယဵၼ်ၸႂ် ၵူႈႁိူၼ်းၵူႈယေးၶႃႈ။ ယႃႇၵေႃႈ ပႆႇၵိၼ်ၼႃႇတီႈ။